ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܘܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ. ܗܡܘܢܐ ܝܘܢ ܟܠܗ ܝܬܘܢ ܦܨܝܚ̈ܐ ܘܣܠܡܬ، ܘܪܒܐ ܒܚܕܝܐ ܝܘܢ ܒܝܬ ܦܩܬܐ ܥܡܘܟܘܢ. ܐܕܝܘܡ ܓܘ ܕܐܗܐ ܡܕܝܢܬܐ ܕܝܢ، ܓܘ ܡܕܝܢܬܐ ܕܟܪܣܢܕܪ، ܐܝܬܠܢ ܐܪܚܐ ܡܘܚܒܐ ܡܢ ܡܕܝܢܬܐ ܕܡܘܣܟܘ، ܡܝܩܪܬܐ ܡܕܠܝܢ ܝܫܘܥܝܒܐ، ܙܡܪܬܢܝ ܡܘܚܒܬܐ، ܥܡ ܒܪܙܘܓܗ ܘܒܪܘܢܗ ܟܠܗ ܡܘܕܠܐ ܐܬܝܐ ܝܢܐ ܓܘ ܡܕܝܢܬܐ ܕܝܢ. ܐܝܢܐ ܐܕܝܐ ܥܒܕܐ ܝܘܢ ܬܦܩܬܐ ܥܡ ܙܡܪܬܢܝ ܡܕܠܝܢ ܝܫܘܥܝܒܐ. ܩܕܡܝܬܐ ܕܪܝܢ ܫܠܡܐ ܥܠ ܡܕܠܝܢ ܥܙܝܙܬܐ. ܒܕܪܝܐ ܝܘܢ ܫܠܡܐ ܥܠܟܝ ܡܢ ܓܒܐ ܕܟܠ ܚܙܝܢ̈ܐ ܕܐܗܐ ܚܘܪܙܐ. ܩܒܘܠܚ ܩܬܟܝ ܒܫܝܢܐ ܓܘ ܚܘܪܙܐ ܕܝܢ، ܓܗܐ ܕܬܪܝ، ܓܘ ܡܕܝܢܬܐ ܕܝܢ، ܒܫܝܢܐ ܐܬܝܬ، ܥܠܝܢ ܐܬܝܬ. ܗܘܝܬ ܒܣܝܡܬܐ ܡܝܩܪܬܐ ܓܢܐ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܫܠܡܐ ܒܥܝܢ ܕܪܝܢ ܠܟܠܘܟܘܢ، ܐܝܩܪܝ ܚܘܒܝ ܩܐ ܟܠܘܟܘܢ. ܒܣܝܡܬܐ ܪܒܐ. ܡܢ ܩܕܡܝܬܐ، ܡܕܥܝ ܠܗ ܓܢܟܝ ܩܐ ܟܠ ܚܙܝܢ̈ܐ ܡܘܚܒ̈ܐ ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܢܐ، ܐܢܬ ܡܢܝ ܝܘܬ؟ ܐܦܢ ܕܐܚܢܢ ܗܘܝܢ ܠܗ ܬܦܩܬܐ ܚܕܟܡܐ ܫܢ̈ܐ ܩܡ ܗܕܝܐ ܘܪܒܐ ܒܘܩܪܐ ܗܘܝܢ ܠܗ ܘܗܘܩܝܬܐ ܒܘܬ ܓܢܟܝ، ܒܘܬ ܚܝܘܬܟܝ، ܐܝܢܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܠܐ ܝܢܐ ܒܝܕܥܝܐ. ܘܐܕܝܐ ܩܕ ܡܕܟܪܚ ܩܐ ܟܠ ܐܗܐ ܡܕܠܝܢ ܡܢܝ ܝܠܗ، ܚܕܐ ܡܘܕܥܢܘܬܐ ܟܪܝܬܐ ܒܘܬ ܓܢܟܝ ܘܚܪܬܐ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܐܢܐ ܝܘܢ ܒܪܝܬܐ ܕܚܕܐ ܫܦܝܪܬܐ ܡܬܐ ܐܪܙܢܝ، ܕܐܬܪܐ ܕܐܪܡܝܢܝܐ. ܡܣܪܘܬܝ ܒܪܝܬܢ ܓܘ ܡܬܐ، ܓܘ ܐܪܙܢ، ܚܝܬܢ، ܓܘܪܘܣܬܢ ܗܠ 16 ܫܢ̈ܐ ܘܦܠܛܬܢ ܡܢ ܡܬܐ ܐܬܝܬܢ ܓܘ ܪܘܣܝܐ، ܘܗܠ ܐܕܝܐ ܒܚܝܐ ܓܘ ܪܘܣܝܐ. ܓܘܪܘܣܬܢ ܩܪܝܬܢ، ܦܘܪܩܬܢ ܡܕܪܣܐ، ܡܕܪܣܐ ܕmusic ܩܪܝܬܢ، ܘܐܝܡܢ ܦܘܪܩܐ ܠܝ ܡܕܪܣܐ، ܡܕܪܣܐ ܕmusic، ܚܠܦ ܠܝ ܪܘܣܝܐ، ܩܪܐ ܠܝ music college ܒܐܘܪܚܐ ܕvocal. ܡܢ ܒܬܪ college ܫܘܢܝ ܠܝ ܓܘ ܐܬܪܐ ܕܐܘܟܪܝܢܐ، ܘܬܡܐ ܒܩܪܝܐ ܝܘܢ ܗܘܐ ܟܘܢܣܪܒܬܘܪܝܐ، ܐܚܪܢܐ ܒܐܘܪܚܐ ܕvocal، ܒܐܘܪܚܐ ܕܙܡܪܐ. ܘܚܕܟܡܐ ܫܢ̈ܐ ܦܠܚ ܠܝ ܬܡܐ، ܡܠܘܦܢ ܗܘܐ ܝܣܘܪܐ ܙܡܪܐ، ܐܝܬ ܗܘܐ ܠܝ studio ܓܢܝ، 6 ܫܢ̈ܐ. ܒܬܪ ܗܕܟ ܐܚܪܢܐ ܫܘܢܝ ܠܢ ܓܘ ܪܘܣܝܐ، ܘܗܠ ܐܕܝܐ ܒܚܝܐ ܓܘ ܪܘܣܝܐ. ܘܐܝܬܠܟܝ ܓܘܪܐ، ܐܝܬܠܟܝ ܒܪܘܢܐ ܫܦܝܪܐ، ܡܝܟܐܝܠ، 22 ܫܢ̈ܐ ܝܠܗ. 22 ܫܢ̈ܐ ܐܝܬܠܝ ܒܪܘܢܐ. ܪܒܐ ܣܘܕܢܐ ܗܘܢܢܐ ܝܠܗ. ܒܣܝܡܬܐ ܪܒܐ. ܐܠܗܐ ܢܛܪܘܢ ܝܠ̈ܐ ܕܝܢ، ܝܠ̈ܐ ܕܟܠܢ، ܒܢܝ̈ ܐܘܡܬܝ، ܐܠܗܐ ܢܛܪܘܢ. ܐܚܢܢ ܪܒܐ ܫܢ̈ܐ ܒܝܕܥܝܐ ܝܘܚ ܗܘܐ ܡܕܠܝܢ ܚܕܐ ܙܥܘܪܬܐ ܒܪܬܐ، ܐܝܡܢ ܕܐܚܢܢ ܓܘ ܐܪܡܝܢܝܐ ܝܘܚ ܗܘܐ، ܚܕܐ ܙܥܘܪܬܐ ܒܪܬܐ ܕܡܬܐ، ܒܪܬܐ ܕܕܢܝܐܝܠ، ܩܕ ܝܗܘܐ ܒܚܝܐ ܓܘ ܡܬܐ، ܝܗܘܐ ܒܩܪܝܐ، ܘܡܢ ܒܬܪ ܗܕܐ، ܡܢ ܒܬܪ ܥܒܪܬܐ ܕܫܢ̈ܐ، ܝܕܥ ܠܢ ܡܕܠܝܢ ܐܝܟ ܙܡܪܬܐ. ܘܠܐ ܐܚܟܝ ܙܡܪܬܐ، ܙܡܪܬܐ ܕܦܝܫܬܐ ܝܠܗ ܝܕܝܥܬܐ ܘܒܓܘ ܐܪܡܝܢܝܐ ܘܒܓܘ ܪܘܣܝܐ ܘܒܐܕܝܐ ܓܘ ܦܪܝܫܐ ܐܬܪ̈ܘܬܐ. ܡܘܕܝ ܝܠܗ ܪܓܫܬܟܝ؟ ܕܐܟܝ ܒܚܙܝܐ ܝܘܬ ܓܢܟܝ، ܕܐܟܝ ܒܪܓܫܬ ܒܓܢܟܝ، ܐܢܬ ܕܐܟܝ ܙܡܪܬܐ؟ ܐܝ ܕܘܙ ܝܠܗ، ܐܝܡܢ ܙܥܘܪܬܐ ܝܘܢ ܗܘܐ، ܐܚܟܝ ܒܥܝܢ ܗܘܐ ܙܡܪܢ ܗܘܐ. ܗܪ ܬܚܡܘܢܐ ܗܘܐ ܒܘܬ ܙܡܪܐ، ܟܠ ܝܘܡܐ ܒܙܡܪܐ ܝܘܢ ܗܘܐ. ܐܝܡܢ ܢܝܚܐ ܢܝܚܐ ܫܘܪܐ ܠܝ ܓܪܘܘܣܐ، ܐܢܐ ܦܘܪܡܝ ܠܝ ܘܒܪܓܫܢ ܗܘܐ ܒܕܐܗܐ ܡܢܕܝ، ܝܢ ܐܢܐ ܒܥܝܢ ܗܘܝܢ ܙܡܪܬܐ ܘܠܐ ܡܚܙܝܐ ܓܢܝ ܐܚܪܢܐ ܗܝܟ ܕܘܟܐ. ܠܐ ܒܥܝܢ ܠܐ ܗܘܝܢ ܕܟܬܘܪ، ܠܐ ܚܕ engineer، ܠܐ ܚܕ lawyer، ܐܚܟܝ ܒܥܝܢ ܙܡܪܢ. ܘܚܕ ܗܝܒܝ ܐܝܬ ܗܘܐ ܠܝ، ܡܛܝܢ ܗܘܐ ܠܕܐܗܐ ܢܝܫܐ، ܚܕ CD ܡܨܠܝܢ ܗܘܐ، ܘܝܢ ܗܘܐ ܙܡܪܬܐ ܝܢ ܐܢܫ̈ܐ ܒܢܝ̈ ܐܘܡܬܝ، ܫܡܥܝ ܗܘܘ ܠܗ ܩܠܝ، ܫܡܥܝ ܗܘܘ ܠܗ ܙܡܪ̈ܝܬܝ، ܘܦܝܫܢ ܗܘܐ ܕܐܟܝ ܙܡܪܬܐ ܐܬܘܪܝܬܐ. ܘܫܢ̈ܐ ܥܒܪܘܢ ܢܝܚܐ ܢܝܚܐ، ܐܢܐ ܠܓܢܝ ܦܠܚܢ ܗܘܐ، ܒܩܪܝܢ ܗܘܐ، ܒܣ ܗܝܒܝ ܗܪ ܐܝܢ ܝܗܘܐ. ܪܒܐ ܫܢ̈ܐ ܥܒܪܘܢ. ܪܒܐ ܠܐ ܝܢܐ. ܠܐ، ܡܕܘܙܘܬܐ ܬܚܡܘܢܐ ܗܘܐ ܐܝܡܢ ܒܪܘܢܝ ܒܪܐ ܠܗ، ܐܢܐ ܬܚܡܘܢܐ ܗܘܐ ܕܐܟܝ ܝܡܐ ܝܢ ܐܢܐ ܓܪܓ ܥܕܢܝ ܝܗܒܢ ܩܐ ܒܪܘܢܝ، ܓܪܘܣܢ ܟܡܐ ܕܝܠܗ ܠܙܡ ܝܡܐ ܩܐ ܝܠܐ ܙܥܘܪܐ. ܒܬܪ ܗܕܐ ܐܝܡܢ ܓܘܪܘܣ ܠܝ ܗܘܐ ܠܝ ܚܕܟܡܐ ܓܘܪܐ ܝܠܐ، ܩܪܝܐ ܗܘܐ college، ܬܘܚܡܢ ܠܝ ܝܢ ܐܬܝܬ ܠܗ ܡܛܝܬ ܠܗ ܗܝ ܥܕܢܐ ܝܢ ܐܢܐ ܐܡܨܢ ܦܠܚܢ ܒܘܫ ܙܘܕܐ ܠܓܢܝ، ܠܙܡܪ̈ܝܬܝ، ܠܐ ܦܝܫܐ ܗܝܒܝ. ܘܡܢ ܫܢܬܐ 2010 ܫܘܪܐ ܠܝ ܦܠܚܐ ܠܓܢܝ، CD ܕܚܕ ܡܘܨܠܐ ܠܝ، ܒܬܪ ܚܕ ܫܢܬܐ ܬܪܝ. ܘܐܕܝܘܡ CD ܬܠܬܐ. ܗܕܟܐ ܐܬܐ ܠܝ ܗܘܐ ܠܝ ܕܐܟܝ ܐܡܪܐ ܙܡܪܬܐ ܩܕ ܒܝܕܥܝܐ ܝܘܢ ܠܐܟܐ ܓܘ ܕܗܝ ܡܬܐ ܩܕ ܝܘܢ ܗܘܐ ܙܥܘܪܬܐ ܙܥܘܪܬܐ ܙܡܪܐ ܓܘ ܪܘܣܝܐ ܘܐܕܝܐ ܓܘ ܐܬܪ̈ܘܬܐ ܐܚܪ̈ܢܐ. ܐܕܝܐ ܗܘܡܙܡ ܠܟܝ ܒܘܬ ܕܐܗܐ ܙܘܠܩܠܐ ܐܚܪܝܐ ܩܕ ܦܝܫܐ ܝܠܗ ܡܘܨܠܝܐ. ܐܗܐ ܫܢܬܐ ܕܥܒܪܐ ܗܘܐ ܠܟܝ ܦܠܚܐ ܥܠ ܕܐܗܐ ܙܘܠܩܠܐ ܚܕܬܐ. ܐܢܐ ܪܒܐ ܨܦܝܝ ܒܝܕܥܝܐ ܝܘܢ ܟܡܐ ܙܚܡܬ ܝܗܘܐ، ܟܡܐ ܩܬܟܝ، ܟܡܐ ܐܘܪܚܐ ܟܬܘܢ ܥܒܝܪܐ ܠܟܝ ܗܠ ܡܛܐ ܠܟܝ ܥܠ ܕܐܗܐ ܢܝܫܟܝ. ܪܒܐ ܗܘܡܙܡܚ ܒܘܬ ܕܐܗܐ ܙܘܠܩܠܐ، ܘܐܢܝ ܙܡܪ̈ܝܬܟܝ ܡܫܡܘܥܐ ܝܘܬ ܗܘܐ. ܘܪܒܐ ܣܘܕܢ̈ܐ ܙܡܪ̈ܝܬܐ ܝܢܐ، ܪܒܐ ܡܘܚܒ̈ܐ ܝܘܚ ܟܠܢ. ܘܠܐܟܐ ܠܙܡ ܡܕܟܘܪܐ ܠܚܙܝܢ̈ܐ ܕܐܗܐ ܚܘܪܙܐ ܩܕ ܬܡܠ ܝܗܘܐ ܠܐܟܐ ܡܫܬܘܬܐ ܓܘ ܕܐܗܐ ܡܕܝܢܬܐ ܕܝܢ. ܙܡܪܬܐ ܝܢܝ ܙܡܝܪܐ ܪܒܐ ܨܦܝܝ، ܘܠܐܟܐ ܙܡܕܠܢ ܟܐ ܦܝܫܐ ܗܘܐ ܟܝܕܐ ܚܕܟܡܐ ܙܡܪ̈ܐ، ܐܘܦ ܐܬܘܪ̈ܝܐ، ܐܘܦ ܐܪ̈ܡܢܝܐ ܚܒܪ̈ܘܬܐ ܕܝܢ، ܘܪܒܐ ܨܦܝܝ ܪܡܫܐ ܗܘܐ، ܪܒܐ ܨܦܝܝ ܥܕܢܐ ܡܘܥܒܪܢ، ܚܝܬ ܒܣܡܐ ܓܢܟܝ. ܒܣܡܬܐ ܪܒܐ. ܪܓܫܬܟܝ، ܚܙܝܐ ܠܟܝ ܐܬܘܪ̈ܝܐ ܕܡܕܝܢܬܐ ܕܟܪܣܢܕܪ، ܕܐܟܝ ܩܘܒܠ ܠܗܘܢ ܩܬܟܝ، ܕܐܟܝ ܐܢܬ ܚܙܝܐ ܠܟܝ ܟܠܗ ܐܢܝ ܐܬܘܪ̈ܝܐ ܕܩܕ ܝܗܘܐ ܦܝܫܐ ܓܘ ܕܐܗܐ ܐܘܢܐ ܓܘܪܐ ܘܫܦܝܪܐ؟ ܐܝܡܢ ܒܐܬܝܐ ܝܘܢ ܗܘܐ ܟܪܣܢܕܪ، ܟܪܣܢܕܪ ܝܠܗ ܗܝ ܡܕܝܢܬܐ ܩܕ ܓܘܗ ܒܚܝܐ ܝܢܐ ܪܒܐ ܐܬܘܪ̈ܝܐ ܩܕ ܝܢܐ ܦܠܝܛܐ ܡܢ ܡܬܐ ܕܝܝ، ܡܢ ܐܪܙܢ. ܡܢ ܐܪܙܢ، ܡܢ ܕܘܓܘܢ، ܗܠܒܬ ܡܢ ܕܗܝ ܡܬܐ ܝܠܗ ܝܡܐ ܕܝܝ ܒܪܝܬܐ. ܣܒܒ ܓܘ ܐܪܡܝܢܝܐ ܐܝܬܠܢ ܐܪܒܥܐ ܡܬܘ̈ܬܐ، ܡܢ ܚܕ ܡܬܐ ܝܠܗ ܝܡܝ، ܡܢ ܚܕ ܡܬܐ ܝܠܗ ܒܒܝ. ܐܝܟܐ ܕܒܪܚܫܢ ܐܢܐ ܝܘܢ ܬܡܐ ܐܓܢܝ، ܓܘ ܕܘܓܘܢ. ܕܘܓܘܢ ܐܢܫ̈ܐ ܕܝܢܐ، ܐܪܙܢ ܐܢܫ̈ܐ ܕܝܢܐ. ܠܐ، ܐܗܐ ܦܪܫܘܢܝܐ ܠܐ ܒܥܝܢ ܡܬܢ ܣܒܒ ܐܚܢܢ ܝܘܚ ܟܠܢ ܐܬܘܪ̈ܝܐ ܘܩܕܝܠܝܬܢ ܬܦܩܘܬ. ܐܢܐ ܡܚܘܒܐ ܝܘܢ ܘܒܥܝܐ ܝܘܢ ܟܠ ܐܬܘܪ̈ܝܐ ܕܝܢ، ܐܘܦ ܓܘ ܟܪܣܢܕܪ، ܐܘܦ ܓܘ ܪܣܛܘܒ، ܐܘܦ ܓܘ ܡܘܣܟܘ، ܘܓܘ ܟܠ ܦܪ̈ܝܫܐ ܡܕܝܢܬ̈ܐ ܐܬܪ̈ܘܬܐ ܩܕ ܐܝܬܢ. ܣܒܒ ܙܡܪ̈ܐ ܕܝܝ، ܙܡܪ̈ܝܬܐ ܕܝܝ ܝܢܐ ܩܐ ܟܠ. ܪܒܐ ܚܕܝ ܠܝ ܒܬܦܩܬܝ ܒܟܠ ܐܬܘܪ̈ܝܐ ܩܕ ܝܗܘܐ ܐܬܝܐ ܬܡܠ ܠparty ܕܝܝ، ܠܡܫܬܘܬܐ ܕܝܝ، ܘܠܐ ܝܗܘܐ ܚܕ ܐܬܘܪܝܐ، ܟܠܗ ܒܝܕܥܝܐ ܝܘܚ، ܘܐܚܬܘܢ ܒܝܕܥܝܐ ܝܬܘܢ ܡܝܩܪܬܐ ܓܢܐ، ܝܢ ܐܝܬ ܗܘܐ ܠܢ ܪܒܐ ܐܪ̈ܚܐ ܡܢ ܡܠܬ̈ܐ ܐܚܪ̈ܢܐ. ܐܝܬ ܗܘܐ ܠܢ ܪܒܐ ܐܪ̈ܚܐ ܐܪ̈ܡܢܝܐ، ܐܝܬ ܗܘܐ ܠܢ ܪܒܐ ܐܪ̈ܚܐ ܐܘܪ̈ܣܢܝܐ، ܐܝܬ ܗܘܐ ܠܢ ܓܪ̈ܝܟܢܝܐ، ܕܘܙ، ܐܬܘܪ̈ܝܐ ܕܝܢ. ܟܠ ܚܕܝܐ ܗܘܐ، ܟܠ ܒܝܕܓܐ ܕܐܬܘܪ ܫܩܝܠܐ ܗܘܐ ܒܐܝܕܝ. ܐܪܡܢܝܐ ܒܪܩܕܐ ܕܘܙ. ܘܗܠ ܐܕܝܘܡ ܝܘܡܐ ܬܠܬܐ ܒܣ ܩܒܘܠܢ message ܡܢ ܟܠ، ܟܠ ܪܒܐ ܚܕܝܐ، ܟܠ ܪܒܐ ܫܦܝܪ ܚܒܪ̈ܢܐ ܟܬܒܐ ܗܘܐ message ܩܐܠܝ. ܗܠܒܬ ܒܥܝܢ ܬܢܝܢ ܗܘܝܐ ܒܣܡܬܐ، ܡܝܩܪܬܐ ܐܠܐ ܡܪܓܘܠܐ ܗܘܐ، ܚܕ ܦܪܨܘܦܐ ܪܒܐ ܣܘܕܢܬܐ، نجيب ܒܪܬܐ، ܩܕ ܐܗܐ ܝܘܩܪܐ ܟܠ ܫܩܠܬ ܗܘܐ ܠܓܢܗ ܘܐܗܐ party ܟܠ ܐܝܢ ܥܒܝܕܐ ܠܗ، ܣܒܒ ܗܕܟܐ party ܠܐ ܝܢܐ ܗܘܝܐ ܓܘ ܟܪܣܢܕܪ، ܐܗܐ ܝܗܘܐ ܚܕ party ܪܒܐ ܦܪܝܫܬܐ ܒܟܠ ܡܢܕܝ. ܐܚܢܢ ܐܝܬ ܗܘܐ ܠܢ ܪܒܐ ܨܦܝܝ ܘܚܝܠܢ̈ܐ ܙܡܪ̈ܐ، ܐܢܝ ܗܘܐ ܚܒܪ̈ܘܬܐ ܕܝܝ، friend ܕܝܝ، musician، ܟܠ ܪܒܐ ܨܦܝܝ ܙܡܪ̈ܐ ܩܕ ܝܗܘܐ، ܩܕ ܒܥܝ ܗܘܐ ܗܘܝ ܗܘܐ ܗܘ ܝܘܡܐ ܡܢܝ ܡܘܝܕܐ ܠܚܕܝ ܒܚܕܝܐ ܘܒܪܘܟܐ ܙܘܠܩܠܐ ܚܬܐ ܕܝܝ. ܘܒܥܝܢ ܐܡܪܢ ܩܕ ܟܠ ܗܘܝ ܪܒܐ ܒܣܝܡ، ܩܐ ܡܝܩܪܐ ܙܡܪܐ ܕܝܢ ܡܟܝܢ ܬܡܪܙܘ، ܩܐ ܙܡܪܐ ܕܝܢ ܘܠܘܕܝܐ، ܗܘܐ ܪܒܐ ܒܣܝܡܐ، ܩܐ ܘܠܝܢ ܡܚܝܢܐ ܣܡܘܐܝܠ ܐܝܪܦܝܬܝܢ، ܒܣܝܡܐ ܪܒܐ، ܩܐ ܐܪܬܘܪ ܣܪܟܝܣܝܢ، ܩܐ ܒܝܬܘ ܝܓܡܘܪܘ، ܩܐ ܟܠ ܕܐܢܝ ܙܡܪ̈ܐ ܩܕ ܐܬܐ ܠܗܘܢ ܡܘܚܕܝ ܠܗܘܢ، ܟܠ ܡܘܚܕܝܐ ܠܗܘܢ ܐܪܚܐ ܕܝܢ، ܟܠ ܝܗܘܐ ܪܒܐ ܚܕܝܐ. ܗܠܒܬ ܙܡܪ̈ܝܬܐ ܕܝܝ ܪܒܐ ܡܘܚܒ̈ܐ ܝܢܐ، ܘܗܠ ܐܕܝܘܡ ܡܢ ܕܗܘ ܝܘܡܐ ܕܦܠܝܛܐ ܠܗ CD ܕܝܝ، ܙܘܠܩܠܐ ܦܠܝܛܐ ܠܗ، ܪܒܐ ܐܢܫ̈ܐ ܒܟܬܒܐ ܝܢܐ message، ܪܒܐ ܡܘܚܒ̈ܐ ܝܢܐ ܙܡܪ̈ܝܬܝ، ܘܠܕܐܗܐ ܡܫܬܘܬܐ ܪܒܐ ܐܢܫ̈ܐ ܩܪܒܘܢܐ، ܗܡܙܘܡܐ، ܬܢܘܝܐ، ܪܒܐ ܐܢܫ̈ܐ ܡܢ ܕܐܗܐ CD ܕܝܝ ܩܐ ܓܢܝܗܝ ܫܩܠ ܠܗܘܢ. ܪܒܐ ܡܚܕܝܢܬܐ ܝܠܗ. ܘܐܢܐ ܪܒܐ ܚܕܝܬܢ ܘܪܒܐ ܨܦܝܝ ܡܫܬܘܬܐ ܗܘܐ، ܪܒܐ ܡܘܢܬܝ ܠܗ. ܠܐܟܐ ܠܙܡ ܡܕܟܘܪܐ ܩܕ ܓܘ ܕܐܗܐ ܡܫܬܘܬܐ ܐܘܦ CD ܕܝܟܝ ܙܒܢ ܠܗܘܢ ܠܐ ܐܚܟܝ ܐܬܘܪ̈ܝܐ، ܐܢܐ ܒܥܝܢ ܓܢܝ ܚܙܐ ܠܝ ܩܕ ܢܘܟܪ̈ܝܐ ܒܫܩܠܐ ܗܘܘ، ܘܒܓܪܫܢܐ ܕvideo ܩܕ ܝܠܗ ܐܪܡܢܝܐ، ܐܘܦ ܐܘܢ ܙܒܢ ܠܗ، ܐܘܦ ܐܢܝ ܡܘܚܒܐ ܠܗܘܢ ܙܡܪ̈ܝܬܟܝ. ܐܗܐ ܡܢܕܝ ܚܙܝܬܘܢ ܒܥܝܢ ܓܢܝ. ܪܒܐ ܡܚܕܝܢܬܐ ܗܘܐ ܩܬܢ، ܕܡܓܕ ܗܘܝܬ ܪܒܐ ܒܣܝܡܬܐ. ܕܘܣ ܡܕܥܝܢ. ܐܢܐ ܒܥܝܢ ܬܢܝܢ ܐܡܪܢ ܠܘܟܘܢ ܝܢ، ܪܒܐ ܚܕܝܬܢ ܒܕܐܗܐ ܙܘܠܩܠܐ، ܒܕܐܢܝ ܙܡܪ̈ܝܬܝ، ܘܒܥܝܢ ܐܡܪܢ ܗܘܐ ܒܣܝܡܐ ܐܫܘܪ ܒܒܐ. ܣܒܒ ܐܝܐ ܚܕ ܗܝܒܝ ܓܘܪܬܐ ܗܘܐ ܕܝܝ، ܟܡܐ ܫܢ̈ܐ ܒܥܝܢ ܗܘܐ ܡܢ ܐܫܘܪ ܦܠܚܚ ܗܘܐ ܠܙܡܪ̈ܝܬܐ، ܡܨܠܝܢ ܗܘܐ ܚܕ CD ܟܣܠܗ ܘܗܘܝ ܗܘܐ ܠܝ ܙܡܪ̈ܝܬܐ ܡܢ ܐܫܘܪ ܒܒܐ. ܐܝܡܢ ܐܢܐ ܚܕ ܗܝܒܝ ܗܘܝܐ ܝܠܗ، ܚܕ ܬܚܡܢܬܐ ܗܘܝܐ ܝܠܗ، ܒܠܟܐ ܕܪܒܐ ܒܝܗ ܬܚܡܘܢܢ ܘܒܐܬܝܐ ܝܠܗ ܐܗܐ ܡܢܕܝ ܗܘܝܐ ܝܠܗ. ܕܐܟܝ ܐܡܪܐ، ܫܟܝܪܐ ܐܠܗܐ، ܗܝܒܝ ܐܬܐ ܠܗ ܗܘܐ ܠܗ. ܗܘܝ ܒܣܝܡ̈ܐ ܟܠ ܟܬܒ̈ܐ ܕܚܒܪ̈ܢܐ ܕܗܘܙ ܡܬܢܐ ܩܕ ܝܗܒܢ ܩܐ ܕܝܗ ܪܒܐ ܫܦܝܪ̈ܐ ܙܡܪ̈ܝܬܐ. ܫܡܢ̈ܐ ܕܟܬܒ̈ܐ ܕܐܢܝ ܙܡܪ̈ܝܬܐ ܚܕܬܐ؟ CD ܕܘܠܗ ܐܬܘܪܝܐ. ܪܒܐ ܙܡܪ̈ܝܬܐ، ܓܘܗ ܝܢܐ 11 ܙܡܪ̈ܝܬܐ. ܐܝܬܠܝ ܙܡܪ̈ܝܬܐ ܡܢ ܐܘܪܗܝܡ ܒܝܬ ܠܥܙܪ. ܐܝܬܠܝ، ܡܚܙܝܢ، ܪܒܐ ܣܘܕܢܐ ܝܠܗ. ܗܡܘܢܢ ܡܚܒܝ ܠܗ ܘܡܚܘܒܘܢܐ ܟܠ ܡܪܢ ܝܢ ܪܒܐ ܣܘܕܢܐ ܝܠܗ. ܙܡܪ̈ܝܬܝ ܝܢܐ ܡܢ، ܚܕܟܡܐ ܙܡܪ̈ܝܬܐ ܩܬܝ ܟܬܝܒܐ ܝܠܗ ܐܫܘܪ ܒܒܐ. ܚܒܪܢܐ ܡܘܬܒܐ ܠܗ ܐܘܪܗܝܡ ܒܝܬ ܠܥܙܪ، ܐܦܪܝܡ ܒܝܬ ܝܘܣܦ. ܐܝܬܠܝ ܬܠܬ ܙܡܪ̈ܝܬܐ ܡܢ ܣܪܓܘܢ ܒܝܬ ܫܡܘܐܝܠ، ܡܢ ܐܬܪܐ ܕܐܘܣܬܪܠܝܐ، ܗܘܐ ܪܒܐ ܒܣܝܡܐ. ܐܝܬܠܝ ܚܕ ܪܒܐ ܫܦܝܪܬܐ ܡܢ ܗܟܡܬ ܕܪܘܡܪ ܘܒܝܠܣܡ ܐܘܪܗܡ ܡܢ ܐܬܪܐ ܕܣܘܝܕܢ. ܐܝܬܠܝ ܚܕ ܪܒܐ ܫܦܝܪܬܐ ܙܡܪܬܐ ܟܬܝܒܐ ܝܠܗ ܕܘܝܕ ܒܪܟܘ. ܪܒܐ ܒܣܝܡܐ ܢܝܢܘܣ ܢܝܪܪܝ. ܟܬܝܒܐ ܝܠܗ ܚܕ ܪܒܐ ܫܦܝܪܬܐ ܙܡܪܬܐ، ܚܒܪܢܐ ܝܗܒܐ ܝܠܗ ܢܝܢܘܣ ܢܝܪܪܝ، ܗܘܐ ܙܡܘܬܝܬܘܢ ܐܢܐ. ܗܠܒܬ ܒܥܝܢ ܐܡܪܢ ܗܘܝܢܝ ܪܒܐ ܒܣܝܡܐ arranger ܕܐܢܝ ܙܡܪ̈ܝܬܐ ܕܐܝܡܢ ܦܠܝܚ ܠܗ ܥܠܝܗܝ ܐܫܘܪ ܒܒܐ، ܐܫܘܪ ܒܢܕܠܘܪܝܣ، ܚܕ ܙܡܪܬܐ ܪܒܐ ܫܦܝܪܬܐ ܥܒܝܕܐ ܝܠܗ. ܘܚܕ ܝܠܕ ܡܢ ܐܘܟܪܝܢ ܬܠܬ ܙܡܪ̈ܝܬܐ ܗܘ ܦܠܝܚ ܠܗ ܥܠܝܗܝ، ܒܝܟܬܘܪ ܦܒܠܘܦ، ܬܪܝ CD ܕܝܝ ܥܒܝܕܐ ܝܘܚ ܡܢܗ ܓܘ studio ܕܗܘ. ܗܕܟ ܦܪ̈ܝܫܐ ܦܪ̈ܝܫܐ ܪܒܐ ܨܦܝܝ ܙܡܪ̈ܝܬܐ ܝܢܐ ܓܘ ܕܐܗܐ CD ܕܝܝ. ܘܐܚܪܢܐ ܒܥܝܢ ܛܠܒܢ ܩܘܒܠ ܕܒܘܬܐ ܪܒܬܐ ܡܢ ܟܠ ܟܬܒ̈ܐ ܗܘܐ ܙܡܬܢ̈ܐ، ܡܢ arranger ܕܐܗܐ CD، ܘܐܚܪܢܐ ܐܡܪܢ ܗܘܐ ܒܣܝܡܐ ܪܒܐ ܐܫܘܪ ܒܒܐ. ܐܝܬܠܢ ܐܝܩܪܐ ܒܟܠ ܟܬܒ̈ܢ، ܒܟܠ ܐܘܡܢ̈ܢ، ܙܡܪ̈ܢ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܣܒܒ ܒܩܨܐ ܪܡܐ ܡܨܚ ܬܢܚ ܩܕ ܐܬܘܪ̈ܝܐ ܝܢܐ ܘܡܪܕܘܬܐ ܕܝܢ ܡܩܘܡܘ ܝܢܐ، ܡܪܕܘܬܐ ܕܝܢ ܚܡܘܝܘ ܝܢܐ. ܘܐܚܬܘܢ ܙܡܪ̈ܐ ܡܪܕܘܬܐ ܕܝܢ ܚܡܘܝܘ ܝܬܘܢ. ܒܣܡܬܐ ܪܒܐ. ܗܠܒܬ ܒܥܝܢ ܛܠܒܢ ܛܥܢܬܐ ܕܡܢܬܐ ܪܒܬܐ ܡܢ ܕܗܘ ܐܢܫܐ ܩܕ ܣܢܝܕܐ ܝܠܗ ܦܠܛܬܐ ܕܐܗܐ CD. ܣܒܒ ܐܢܐ ܡܢ ܓܠܕܐ ܒܥܝܢ ܗܘܐ CD ܗܘܝ ܗܘܐ ܠܝ، ܒܥܝܢ ܗܘܐ ܕܚܕ ܙܡܪ̈ܝܬܐ، ܒܣ ܚܕܟܐ ܠܐ ܗܘܐ ܩܒܠܐ. ܚܕܟܐ ܐܝܬ ܗܘܐ problem، ܥܕܢܐ ܥܒܪ ܗܘܐ، ܘܗܘܐ ܒܣܝܡܐ ܪܒܐ ܡܝܩܪܐ ܒܝܟܣܠܒ ܐܝܠܝܘܫܝܢ ܡܢ ܡܘܣܟܘܦ، ܩܕ ܗܘܝܪܢ ܘܐܕܝܘܡ ܝܘܡܐ ܐܗܐ CD ܒܚܙܝܐ ܝܘܚ ܐܚܢܢ ܘܐܢܝ ܙܡܪ̈ܝܬܝ ܟܠ ܒܢܝ̈ ܐܘܡܬܝ ܡܨܝ ܫܡܥܝ ܠܗܘܢ. ܗܘܐ ܒܣܝܡܐ ܡܝܩܪܐ ܒܝܟܣܠܒ، ܪܒܐ ܨܦܝܝ ܐܢܫܐ ܝܠܗ. ܘܝܡܗ ܝܗܘܐ ܐܬܘܪܝܬܐ ܠܐ ܡܢܚ ܠܗ، ܒܒܗ ܝܗܘܐ ܐܘܪܘܣܢܝܐ، ܐܝܢܐ ܝܠܗ ܡܘܩܡܬܐ ܝܠܗ ܕܐܟܝ ܐܬܘܪܝܐ، ܐܘܡܬܢܝܐ ܪܒܐ. ܘܐܕܝܘܡ ܝܘܡܐ ܪܒܐ ܗܝܘܪܐ ܝܢܐ ܩܐ ܐܬܘܪ̈ܝܐ. ܗܘܐ ܒܣܝܡܐ ܪܒܐ. ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܙܡܪܬܐ ܒܠܫܢܐ ܐܬܘܪܝܐ، ܒܚܘܫܒܐ ܕܝܟܝ، ܩܡܘܕܝ ܝܠܗ ܒܕܐܗܐ ܕܪܐ ܕܐܕܝܐ؟ ܣܒܒ ܥܠܬܐ ܕܦܫܡܬܐ ܟܠܢ ܕܐ ܒܝܕܥܝܐ ܝܘܚ ܩܕ ܠܫܢܐ ܒܬܠܩܐ ܝܠܗ. ܠܫܢܐ ܠܐ ܝܢܐ ܚܡܘܝܐ. ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܣܗܡܐ ܙܘܕܐ ܓܘ ܕܐܢܝ ܐܬܪ̈ܘܬܐ ܠܐ ܝܢܐ ܒܝܕܥܝܐ ܠܫܢܐ. ܘܐܚܟܝ ܙܡܪ̈ܝܬܐ ܒܫܡܥܐ ܝܢܐ، ܣܒܒ ܝܢܐ ܨܦܝܝ ܫܝܚܢ̈ܐ ܝܐ ܪܩܕܐ ܐܚܪܢܐ ܒܪܩܕܐ ܝܢܐ ܓܘ ܡܫܬܘܝܬ̈ܐ، ܥܕܢܐ ܡܥܒܘܪܐ ܝܢܐ. ܠܐ ܝܢܐ ܦܪܡܘܝܐ ܙܡܪܬܐ ܒܘܬ ܡܘܕܝ ܝܠܗ. ܩܡܘܕܝ ܒܙܡܪܐ ܝܬܘܢ ܒܠܫܢܐ ܕܝܢ؟ ܐܢܝ ܡܨܝ ܪܩܕܝ ܐܘܦ ܒܙܡܪ̈ܝܬܐ ܐܚܪ̈ܢܐ. ܒܚܘܫܒܐ ܕܝܟܝ ܩܡܘܕܝ ܝܢܐ ܙܡܪ̈ܝܬܐ ܒܠܫܢܐ ܕܝܢ؟ ܪܒܐ ܡܦܫܡܢܬܐ ܝܠܗ ܕܘܙܘܬܐ، ܝܢ ܐܕܝܘܡ ܝܘܡܐ ܐܚܢܢ ܟܠܢ ܦܪܡܘܝܐ ܝܘܚ ܕܐܟܝ ܐܡܪܐ ܬܝܡܘܢ ܕܘܙ ܝܬܒܚ ܗܡܙܡܚ ܕܘܙ. ܐܚܢܢ ܟܠܬܐ ܝܬܒܚ ܕܘܙ. ܗܝ، ܠܐ، ܒܝܠ ܕܚܡܪܡ. ܟܠܬܐ ܝܬܒܚ ܕܘܙ ܗܡܙܡܚ. ܟܠܢ ܦܪܡܘܝܐ ܝܘܚ ܘܒܝܕܥܝܐ ܝܘܚ، ܝܢ ܠܫܢܐ ܬܠܘܩܐ ܝܘܚ. ܣܒܒ ܐܢܐ ܓܘ ܕܐܢܝ ܟܡܐ ܫܢ̈ܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܗܘܝܬܢ ܒܪܚܫܢ ܒܐܬܝܢ، ܘܠܐܟܐ ܓܘ ܪܘܣܝܐ، ܚܙܝܐ ܝܘܚ ܝܢ ܝܣܘܪ̈ܐ ܕܝܢ ܘܢܘܓ̈ܐ ܕܝܢ ܠܐ ܝܢܐ ܒܥܝܐ ܗܡܙܡܝ ܠܫܢܐ ܕܝܢ. ܗܡܙܘܡܐ ܝܢܐ ܠܫܢܐ ܕܗܘ ܐܬܪܐ ܩܕ ܝܢܐ ܒܚܝܐ ܓܘܗ. ܟܡܐ ܓܗ̈ܐ ܒܘܩܪܬܢ ܐܡܪܬܢ ܩܡܘܕܝ ܠܐ ܝܢܐ ܝܣܘܪܘܟܘܢ ܗܡܙܘܡܐ ܝܢ ܢܘܓܘܟܘܢ ܐܡܪܝ، ܐܡܪܐ ܝܢܐ ܩܐ ܕܝܢ ܝܠܗ ܗܣܢܝ ܐܗܐ ܠܫܢܐ، ܠܫܢܐ ܕܐܢܓܠܣܢܝܐ، ܠܫܢܐ ܕܪܘܣܢܝܐ ܗܘܝܢܝ. ܐܢܐ ܒܪܝܬܢ ܓܘܪܘܣܬܢ ܓܘ ܐܪܡܢܝܐ، ܐܒܗ̈ܬܐ ܕܝܝ ܦܠܝܛܐ ܝܢܐ 150 ܫܢ̈ܐ ܡܢ ܩܕܡ ܥܕܢܐ. ܐܝܢܐ ܐܢܐ ܗܠ ܐܕܝܘܡ ܝܘܡܐ ܗܡܙܘܡܢ ܠܫܢܐ ܕܝܝ. ܣܒܒ ܝܡܐ ܒܒܐ ܕܝܝ ܦܠܝܚܐ ܝܢܐ ܠܕܐܗܐ ܡܢܕܝ ܘܡܘܦܪܡܢܐ ܩܐ ܕܝܝ، ܡܘܠܦܢܐ ܩܐ ܕܝܝ ܗܡܫܐ، ܚܕ ܩܐ ܕܝܠܗ ܩܐ ܚܬܘ̈ܬܝ ܐܚܘܢܘ̈ܬܝ، ܘܒܝܕܥܝܐ ܝܘܢ ܩܐ ܟܠ ܕܐܢܝ ܬܝܐ ܕܝܝ ܩܕ ܝܢܐ ܐܕܝܘܡ ܝܘܡܐ ܡܚܕܝ ܗܡܙܘܡܐ. ܝܢ ܐܚܢܢ ܓܪܓ ܠܫܢܢ ܚܡܚ ܠܗ، ܠܐ ܡܢܫܝܚ ܠܗ. ܐܚܢܢ ܚܕܟܐ ܒܫܡܥܐ ܝܘܚ ܗܘܐ ܙܡܪ̈ܝܬܐ ܕܝܢ، ܠܝܬ ܗܘܐ ܠܢ ܗܝ ܐܘܪܚܐ ܕܐܟܝ ܐܝܬܠܢ ܐܕܝܐ. ܐܚܢܢ ܐܚܟܝ ܚܕ ܟܣܝܬ ܗܘܝ ܗܘܝܐ ܗܘܐ ܓܘ ܫܢܬܐ ܚܕ ܓܗܐ ܥܒܪܐ ܓܘ ܡܬܐ، ܓܘ ܐܪܡܢܝܐ، ܟܠܢ ܗܘܝ ܗܘܐ ܠܢ ܐܢ ܙܡܪ̈ܝܬܐ، ܡܫܡܥܚ ܗܘܐ ܠܗܘܢ ܙܡܪ̈ܢ، ܩܕ ܪܒܐ ܗܕܝܐ ܒܥܝܚ ܠܗܘܢ ܘܡܚܘܒܚ، ܐܫܘܪ ܒܝܬ ܣܪܓܝܣ، ܠܝܢܕܐ ܓܘܪܓ، ܐܝܘܢ ܐܓܣܝ، ܣܪܓܘܢ ܓܒܪܝܐܝܠ، ܓܘܠܝܢܐ، ܓܢܕܘ ܦܬܝܢ ܫܒܘ، ܟܠ ܐܢܝ ܙܡܪ̈ܐ ܙܡܪ̈ܝܬܐ ܗܝ ܥܕܢܐ ܐܚܢܢ ܫܡܥܚ ܗܘܐ ܠܗܘܢ. ܐܕܝܘܡ ܝܘܡܐ ܐܝܬܠܢ ܘܫܡܢ̈ܐ ܠܐ ܝܘܚ ܗܘܐ ܒܝܕܥܝܐ. ܠܐ ܝܘܚ ܗܘܐ ܒܝܕܥܝܐ، ܕܘܙ. ܘܐܕܝܘܡ ܝܘܡܐ ܐܚܢܢ ܐܝܬܠܢ ܒܘܫ ܪܒܐ ܙܡܪ̈ܐ، ܟܠ ܙܡܪ̈ܐ ܕܝܢ ܝܢܐ ܪܒܐ ܨܦܝܝ، ܘܟܠ ܦܠܚܐ ܝܢܐ، ܡܨܠܘܝܐ ܝܢܐ CD، ܚܕܬܐ ܙܡܪ̈ܝܬܐ. ܐܝܢܐ ܝܣܘܪ̈ܐ ܕܝܢ ܣܗܡܐ ܙܘܕܐ ܡܚܘܒܐ ܝܢܐ ܫܡܥܝ ܙܡܪ̈ܝܬܐ ܐܚܪ̈ܢܐ، ܘܠܐ ܝܢܐ ܒܥܝܐ ܠܫܢܐ ܚܡܝ ܠܗ. ܘܟܡܐ ܕܐܢܐ ܚܙܝܐ ܝܘܢ ܝܡܐ ܒܒܐ ܐܝܬܢ ܬܢܘܝܐ ܝܢܐ، ܡܦܪܘܡܐ ܝܢܐ، ܐܝܢܐ ܝܣܘܪ ܒܪܚܫܐ ܝܢܐ ܒܐܘܪܚܐ ܓܢܝܗܝ. ܐܢܐ ܠܐ ܒܥܝܢ ܐܡܪܢ ܠܐ ܝܢܐ ܨܦܝܝ ܦܠܚܐ ܝܡܐ ܒܒܐ ܠܕܐܗܐ ܫܘܠܐ، ܝܢ ܝܣܘܪ̈ܐ ܠܐ ܝܢܐ ܒܥܝܐ ܗܡܙܡܝ، ܝܢ ܐܡܪܐ ܩܐ ܕܝܢ ܗܣܢܝ ܠܫܢܐ ܕܐܢܓܠܣܢܝܐ ܝܢ ܬܘܪܣܢܝܐ. ܐܬ ܓܘ ܟܠ ܚܕ ܒܝܬܐ ܐܝܐ ܝܠܗ problem ܓܢܗ، ܐܝܢܐ ܐܝܐ ܝܠܗ ܚܕܐ ܓܘܪܬܐ problem ܕܝܢ ܕܟܠ ܐܬܘܪ̈ܝܐ. ܣܒܒ ܠܐ ܒܥܝܢ ܐܡܪܢ، ܐܝܢܐ ܒܠܟܐ ܕܒܬܪ 10 ܫܢ̈ܐ، 20 ܫܢ̈ܐ، ܐܚܢܢ ܬܠܩܚ ܠܫܢܢ. ܐܝܐ ܝܠܗ ܪܒܐ ܡܦܫܡܢܬܐ. ܐܢܐ ܒܕܘܙܘܬܐ ܐܡܨܢ، ܐܢܐ ܩܪܝܬܢ ܓܘܪܘܣܬܢ ܓܘ ܐܪܡܢܝܐ، ܝܕܥܢ ܪܒܐ ܨܦܝܝ ܠܫܢܐ ܐܪܡܢܝܐ، ܘܟܬܒܢ ܩܪܝܢ ܙܡܪܢ، ܘܗܕܟ ܠܫܢܐ ܕܐܘܪܣܢܝܐ. ܐܢܐ ܐܡܨܢ ܐܗܐ ܐܘܪܚܐ ܫܩܠܢ ܘܒܕܐܗܐ ܐܘܪܚܐ ܐܙܠܢ. ܘܒܘܫ ܒܬ ܗܘܝܢ ܡܘܢܬܝܬܐ. ܒܘܫ ܒܬ ܗܘܝܢ ܡܘܢܬܝܬܐ. ܪܒܐ ܐܢܫ̈ܐ ܩܬܝ ܐܡܪܐ ܝܢܐ ܩܡܘܕܝ ܡܨܠܘܝܐ ܝܘܬ ܙܟܪܘܓ ܙܘܙ̈ܐ ܥܠ CD ܠܫܢܐ ܕܓܢܟܝ، ܘܠܐ ܝܘܬ ܦܠܚܐ ܙܘܙ̈ܐ ܒܝܗ ܝܢ ܐܚܪܢܐ ܡܨܠܝܐ ܝܘܬ ܚܕ ܡܢܕܝ ܥܒܕܬܢ، ܣܒܒ ܠܐ ܝܢܐ ܙܒܢܐ CD ܕܝܢ ܪܒܐ. ܐܚܢܢ ܒܘܫ ܚܪܘܓܚ ܘܙܒܢܢܐ ܠܝܬܢ CD ܕܝܢ، ܝܥܢܝ ܚܕܝ ܠܐ ܝܢܐ ܠܙܡ ܙܘܙ̈ܐ، ܐܢܐ ܦܠܚܢ ܙܘܙ̈ܐ، ܚܪܓܢ ܠܓܢܝ ܚܕ ܡܢܕܝ ܥܒܕܢ. No، ܐܢܐ ܒܥܝܢ ܐܢܝ ܙܘܙ̈ܐ ܦܠܚܢ ܠܗܘܢ ܝܢ ܐܚܪܢܐ ܙܡܪ̈ܝܬܐ ܡܨܠܢ ܝܢ ܚܕ video clip ܥܒܕܢ. ܐܝܢܐ ܐܢܐ ܙܡܪܢ ܠܫܢܐ ܕܐܢܝ ܡܠܬ̈ܐ ܐܚܪ̈ܢܐ، ܐܢܐ ܒܝܕܥܝܐ ܝܘܢ ܡܢܬܝܢ ܒܘܫ ܙܘܕܐ. ܐܝܢܐ ܐܢܐ ܠܐ ܒܥܝܢ، ܠܐ ܒܥܝܢ، ܣܒܒ ܐܢ ܐܢܐ ܐܬܘܪܝܬܐ ܐܗܐ ܐܘܪܚܐ ܦܪܝܫܬܐ ܝܘܢ، ܐܠܗܐ ܝܗܒ ܠܗ ܕܫܢܐ ܩܐ ܕܝܝ، ܐܗܐ ܩܠܐ ܩܐ ܕܝܝ، ܐܢܐ ܒܙܡܪܢ ܡܢ ܣܘܪܘܬܝ ܘܒܥܝܬܢ ܗܘܝܢ ܙܡܪܬܐ ܐܬܘܪܝܬܐ، ܒܙܡܪܢ ܠܫܢܐ ܕܝܢ، ܠܫܢܐ ܕܐܬܘܪ̈ܝܐ. ܐܢ ܐܢܐ ܚܠܦܢ، ܐܚܪܢܐ ܡܢ ܒܬܪ ܕܝܝ ܡܢܝ ܠܐ ܚܠܦ. ܗܠܒܬ ܐܢܫ̈ܐ ܦܟܘܪܐ ܝܢܐ ܥܠ ܕܝܢ. ܐܚܢܢ ܕܐܟܝ ܙܡܪ̈ܐ ܝܘܚ ܐܢ ܐܢܫ̈ܐ ܩܕ ܝܠܗ ܫܪܝܐ ܓܘ ܐܝܕܢ، ܗܘ ܦܘܢܕܐ ܓܘ ܐܝܕܢ ܡܠܘܝܐ ܝܘܚ. ܘܟܡܐ ܕܒܪܚܫܚ ܠܩܕܡܐ ܓܪܓ ܒܬܪ ܕܗܘ ܦܘܢܕܐ ܙܝܕ، ܒܘܫ ܒܪܢܐ ܗܘܐ. ܘܗܡܘܢܐ ܝܘܢ ܐܚܢܢ ܒܬܪ ܓܢܢ ܪܒܐ ܐܢܫ̈ܐ ܒܓܪܫܚ. ܒܘܫ ܪܒܐ ܒܫܡܥܝ ܠܗܘܢ ܙܡܪ̈ܝܬܐ ܕܝܢ، ܒܘܫ ܪܒܐ ܡܚܒܝ ܠܗܘܢ. ܘܗܪ ܫܡܥܝ ܠܗܘܢ، ܫܡܥܝ ܠܗܘܢ ܐܢܝ ܚܒܪ̈ܢܐ ܒܬ ܗܘܝ ܗܪ ܥܠ ܒܠܝ، ܠܫܢܐ ܠܐ ܡܢܫܝ ܠܗ. ܐܚܟܝ ܗܝܒܝ ܐܝܬ ܠܝ ܗܕܟܐ. ܘܒܥܝܢ ܝܢ ܟܠ ܫܡܥܢ̈ܐ ܕܝܢ ܦܠܚܝ ܥܠ ܕܐܗܐ ܡܢܕܝ. ܐܡܪܢ ܠܘܟܘܢ ܚܕ ܡܢܕܝ. ܕܘܙ ܝܠܗ ܩܐ ܝܣܘܪ̈ܐ ܕܝܢ ܒܠܟܐ ܕܝܠܗ ܪܒܐ ܗܣܢܝ ܐܗܐ ܠܫܢܐ ܕܐܗܐ ܐܬܪܐ ܐܝܟܐ ܕܝܢܐ ܒܚܝܐ ܝܠܦܝ ܠܗ. ܒܣ ܟܠ ܡܢܕܝ ܬܠܝܬ ܠܗ ܡܢ ܕܝܢ. ܐܢ ܐܚܢܢ ܪܒܐ ܨܦܝܝ ܝܣܘܪ̈ܐ ܕܝܢ ܡܢ ܣܘܪܝܬܐ ܡܠܦܚ ܠܗܘܢ، ܡܢ ܣܘܪܝܬܐ ܡܢܗ ܓܘ ܒܝܬܐ ܗܡܙܡܚ، ܝܣܘܪ̈ܐ ܕܝܢ ܒܗܡܙܡܝ ܠܫܢܐ ܕܐܬܘܪܝܐ ܘܠܐ ܐܡܪܝ ܩܐ ܕܝܝ ܝܠܗ ܗܣܢܝܐ ܐܗܐ ܠܫܢܐ ܐܚܪܢܐ. ܡܢܬܐ ܥܒܕܢ ܡܢ ܟܠܘܟܘܢ. ܠܐ ܬܠܩܚ ܠܫܢܐ ܕܝܢ. ܐܢ ܗܠ ܐܕܝܘܡ ܝܘܡܐ ܡܘܡܛܝܚ ܠܕܐܗܐ ܝܘܡܐ، ܐܚܢܢ ܗܡܙܘܡܚ، ܠܫܢܢ ܚܡܘܝܘܚ، ܥܒܕܚ ܚܕ ܨܦܝܝ ܫܘܠܐ، ܬܝܡܘܢ ܟܠܢ ܗܘܚ ܪܒܐ ܚܝܠܢ̈ܐ، ܘܝܣܘܪ̈ܐ ܕܝܢ ܡܠܦܚ ܠܗܘܢ، ܡܦܪܡܚ ܠܗܘܢ، ܘܐܢܝ ܩܐ ܝܣܘܪ̈ܐ ܓܢܗ، ܝܢ ܐܗܐ ܠܫܢܐ ܓܪܓ ܚܝܢܝ، ܓܪܓ ܐܬܘܪ ܚܝܐ. ܚܝܬ، ܒܣܡܐ ܓܢܟܝ. ܘܐܚܢܢ ܠܝܣܘܪ̈ܢ ܗܡܙܘܡܐ ܝܢܐ ܠܫܢܐ ܕܝܢ. ܗܐ. ܐܚܢܢ ܦܠܚܚ ܪܒܐ. ܩܕ ܝܣܘܪ̈ܐ ܕܝܢ ܗܡܙܘܡܐ. ܒܣܡܬܐ ܪܒܐ. ܓܘ ܕܐܢܝ ܝܪ̈ܚܐ ܐܚܪ̈ܝܐ، ܐܢܬ ܗܘܐ ܠܟܝ ܓܘ ܦܪܝܫܐ ܐܬܪ̈ܘܬܐ، ܡܘܢܬܐ ܠܟܝ ܘܚܫ ܠܟܝ ܚܕ ܐܬܪܐ ܥܠ ܚܕ ܐܩܪܝܬܐ ܕܕܘܢܝܐ، ܘܐܚܪܢܐ ܐܬܪܐ ܥܠ ܕܗܝ ܐܚܪܬܐ ܐܩܪܝܬܐ ܕܕܘܢܝܐ. ܡܘܡܛܐ ܠܟܝ ܓܘ ܡܬܟܐ ܕܬܪܝ ܬܠܬܐ ܝܪ̈ܚܐ، ܪܓܫܬܟܝ ܒܬܦܩܬܐ ܥܡ ܐܬܘܪ̈ܝܐ ܕܝܢ، ܩܕ ܝܢܐ ܒܘܪܒܙܐ ܕܐܟܝ ܕܐܡܪܝ ܓܘ ܟܠܗ ܩܘܢܓܝܬ̈ܐ ܕܕܘܢܝܐ. ܪܓܫܬܟܝ ܒܕܐܢܝ ܒܢܝ̈ ܐܘܡܬܢ، ܡܘܕܝ ܦܪܫܘܢܝܐ ܐܚܢܢ ܐܝܬܠܢ ܡܢܝܗܝ ܝܢ ܠܝܬܠܢ ܦܪܫܘܢܝܐ؟ ܕܐܟܝ ܚܙܝܐ ܠܟܝ ܓܢܟܝ ܬܡܐ؟ ܕܐܟܝ ܩܘܒܠ ܠܗܘܢ ܩܬܟܝ؟ ܕܘܙܘܬܐ ܐܝܡܢ ܒܪܫܢ ܗܘܐ ܐܡܪܝܟܐ، ܐܝܡܢ ܒܪܫܢ ܗܘܐ ܫܝܟܓܘ، ܐܢܐ ܠܫܢܐ ܕEnglish ܠܐ ܝܕܥܢ. ܬܚܡܢܬܝ ܝܗܘܐ ܐܚܟܝ ܕܐܟܝ ܒܬ ܐܙܠܢ ܒܡܨܝܢ. ܐܝܢܐ ܒܝܕܥܝܢ ܝܢ ܐܢܐ ܓܘ ܕܝܝ ܐܝܬܢ ܪܒܐ ܚܝܠܐ. ܒܝܕܥܝܢ ܗܘܐ ܝܢ ܐܢܐ ܒܬ ܐܙܠܢ ܒܡܨܝܢ ܘܗܘ ܫܘܠܐ ܕܡܘܬܝܬܘܢ ܩܡ ܕܝܝ ܓܪܓ ܥܒܕܢ. ܐܝܡܢ ܐܬܐ ܠܝ ܓܘ ܫܝܟܓܘ، ܐܝܡܢ ܝܘܢ ܗܘܐ ܗܠܐ ܓܘ ܡܘܣܟܘ ܬܚܡܘܢܐ ܝܘܢ ܗܘܐ ܕܐܟܝ ܒܬ ܗܘܝܐ. ܐܢܐ ܡܢ ܕܐܢܝ ܐܢܫ̈ܐ ܟܠ ܙܡܪ̈ܐ ܕܝܢ، ܟܠ ܐܢܝ ܐܢܫ̈ܐ ܕܩܕ ܒܝܕܥܝܐ ܝܘܢ، ܘܡܢ ܐܫܘܪ ܒܒܐ، ܡܢ ܢܝܢܘܣ ܢܝܪܪܝ، ܡܢ ܙܡܪ̈ܐ ܕܝܢ، ܠܐ ܒܥܝܢ ܟܠ ܫܡܢ̈ܐ ܝܗܒܢ ܠܗܘܢ، ܗܡܙܘܡܐ ܗܘܐ ܐܚܟܝ ܒܐܘܪܚܐ ܕViber، ܒFacebook، ܐܝܢܐ ܡܢ ܩܘܪܒܐ ܠܐ ܚܙܝܐ ܥܒܝܕܐ، ܠܐ ܚܕܝܐ ܥܒܝܕܐ ܗܝܟ ܚܕ ܥܕܢܐ. ܬܚܡܘܢܐ ܗܘܐ ܕܐܟܝ ܒܬ ܗܘܝܐ ܬܦܩܬܐ، ܕܐܟܝ ܝܢܐ ܐܢܝ ܘܒܩܒܠܝ ܐܢܝ ܩܐ ܕܝܝ، ܐܢܐ ܕܐܟܝ ܒܬ ܗܘܝܐ ܐܢܐ. ܪܒܐ ܬܚܡܘܢܐ ܗܘܐ ܒܘܬ ܕܐܗܐ ܡܢܕܝ. ܘܐܗܐ ܐܘܪܚܐ ܪܒܐ ܝܪܝܟܬܐ ܒܝܠ ܕܝܢ، ܒܝܠ ܕܐܢܝ. ܘܗܠܒܬ ܐܝܡܢ ܒܪܫܢ ܗܘܐ ܐܘܣܬܪܠܝܐ ܗܪ ܐܢܝ ܬܚܡܢܝܬ̈ܐ ܗܘܐ ܕܐܟܝ ܒܬ ܗܘܝܐ ܬܡܐ. ܣܒܒ ܐܚܢܢ ܦܠܝܛܐ ܝܘܚ ܐܢܝ 150 ܫܢ̈ܐ ܡܢ ܐܒܗ̈ܬܐ ܕܝܝ ܦܠܝܛܐ ܝܢܐ ܡܢ ܐܬܪܐ، ܐܪܡܢܝܐ ܐܬܝܐ ܝܘܚ، ܓܘ ܪܘܣܝܐ، ܐܢܝ ܦܠܝܛܐ ܝܢܐ ܚܝܫܐ ܝܢܐ ܓܘ ܥܝܪܩ، ܓܘ ܣܘܪܝܐ، ܘܡܢ ܬܡܐ ܚܝܫܐ ܝܢܐ ܐܘܣܬܪܠܝܐ، ܫܝܟܓܘ. ܕܐܟܝ ܝܢܐ ܐܢܝ ܐܢܫ̈ܐ ܘܕܐܟܝ ܝܘܢ ܐܢܐ ܘܝܗܘܐ ܚܝܐ ܝܢ ܠܐ، ܘܕܐܟܝ ܒܩܒܠܝ ܩܐ ܕܝܝ، ܪܒܐ ܬܚܡܘܢܐ ܗܘܐ ܒܘܬ ܕܐܢܝ ܫܘܠܢ̈ܐ. ܘܗܡܢܢ ܐܝܟ ܐܝܡܢ ܐܬܐ ܠܝ، ܡܛܐ ܠܝ ܫܝܟܓܘ ܘܚܪܬܐ ܐܘܣܬܪܠܝܐ، 1 دقيقة ܝܢ 3، 4، 5 دقيقة ܒܝܠ ܕܝܢ، ܘܗܕܟ ܗܘܐ ܠܗ ܕܐܟܝ ܚܕ ܐܘܪܚܐ ܠܝܬ ܗܘܐ، ܐܢ 150 ܫܢ̈ܐ ܠܝܬ ܗܘܐ. ܐܚܢܢ ܕܐܟܝ ܗܘܚ ܗܘܐ ܒ100 ܫܢ̈ܐ، ܒ10 ܫܢ̈ܐ ܕܝܐ ܥܒܝܕܐ. ܐܚܢܢ ܕܐܟܝ ܗܘܚ ܗܘܐ ܚܕ ܦܡܝܠܝܐ، ܕܐܟܝ ܗܘܚ ܗܘܐ ܡܢ ܚܕ ܢܦܪ. ܘܬܦܩܬܐ ܕܝܢ ܝܗܘܐ ܪܒܐ ܫܚܢܬܐ، ܪܒܐ ܨܦܝܝ، ܪܒܐ ܒܣܡܬܐ. ܐܢܐ ܪܒܐ ܡܘܒܣܡ ܠܝ ܓܘ ܫܝܟܓܘ، ܪܒܐ ܡܘܒܣܡ ܠܝ ܓܘ ܐܘܣܬܪܠܝܐ، ܪܒܐ ܨܦܝܝ ܩܡ ܩܒܠܝ ܠܝ ܓܘ ܕܐܢܝ ܐܬܪ̈ܘܬܐ ܐܬܘܪ̈ܝܐ ܕܝܢ. ܐܝܡܢ ܐܬܐ ܠܝ ܓܘ ܐܘܣܬܪܠܝܐ، ܥܒܪܐ ܚܕܟܡܐ ܥܕܢܐ ܩܬܝ ܒܘܩܪܘܢ، ܒܢܬ̈ܐ ܒܘܩܪܘܢ ܩܬܝ، ܐܡܝܪܘܢ ܡܕܠܝܢ ܐܢܬ ܐܝܬܠܟܝ ܠܐܟܐ ܚܙܡܢ̈ܐ ܝܢ ܠܐ؟ ܝܘܡܐ ܬܠܬܐ ܐܪܒܥܐ ܗܘܐ. ܐܡܝܪܝ ܠܐ، ܐܢܐ ܠܝܬ ܠܝ ܓܘ ܐܘܣܬܪܠܝܐ ܚܙܡܢ̈ܐ. ܘܐܝܡܢ ܓܗܐ ܬܪܝ، ܩܬܝ ܒܘܩܪܘܢ ܓܘ ܐܘܣܬܪܠܝܐ، ܥܒܪܐ ܚܕܟܡܐ ܝܘܡܢ̈ܐ ܐܚܪ̈ܢܐ، ܐܡܝܪܘܢ ܡܕܠܝܢ ܐܝܬܠܟܝ ܠܐܟܐ ܓܘ ܐܘܣܬܪܠܝܐ ܚܙܡܢ̈ܐ ܝܢ ܠܐ؟ ܐܡܝܪܝ ܐܝܬ ܠܝ. ܣܒܒ ܕܘܙܘܬܐ، ܦܝܫܢ ܗܘܐ ܒܝܬ ܫܩܠܝܢ، ܒܝܬ ܡܝܩܪܬܐ ܡܘܢܐ ܚܪܬܐ، ܘܗܠ ܐܕܝܘܡ ܝܘܡܐ ܐܢܐ ܒܝܕܥܝܐ ܝܘܢ ܐܝܬ ܠܝ ܬܡܐ ܪܒܐ ܚܙܡܢ̈ܐ ܘܪܒܐ ܚܕܝܬܢ ܒܬܦܩܬܐ ܒܟܠ ܐܬܘܪ̈ܝܐ. ܐܢܝ ܕܒܝܕܥܝܐ ܝܢܐ ܩܕ ܓܘ ܪܘܣܝܐ ܐܝܬ ܠܗܘܢ ܚܙܡܢ̈ܐ، ܫܠܡܝ ܚܘܒܝ ܘܐܝܩܪܝ ܩܐ ܟܠܘܟܘܢ. ܒܥܝܢܘܟܘܢ ܪܒܐ. ܗܘܝܬܘܢ ܒܣܝܡ̈ܐ ܩܐ ܩܒܠܬܘܟܘܢ ܟܠܘܟܘܢ. ܘܗܠ ܐܕܝܐ ܐܢܐ ܐܡܪܢ ܝܢ ܐܢܐ ܓܘ ܫܝܟܓܘ ܐܝܬ ܠܝ ܚܠܬܘ، ܚܠܬܘ ܣܢܕܪܐ، ܝܡܐ ܕܐܫܘܪ ܒܒܐ. ܘܓܘ ܐܘܣܬܪܠܝܐ ܐܝܬ ܠܝ ܚܙܡܢ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܥܝܢ ܐܡܪܢ ܝܢ، ܐܘܦܢ ܝܠܗ ܐܘܪܚܐ ܕܝܢ ܪܒܐ ܝܪܝܟܬܐ، ܪܒܐ. ܝܐ 150 ܫܢ̈ܐ ܐܝܬܢ ܒܝܠ ܕܝܢ، ܡܢܝ ܦܠܝܛܐ ܝܠܗ، ܐܝܟܐ ܚܝܫܐ ܝܠܗ، ܠܕܐܝܡ ܩܘܢܓܝܬܐ ܕܕܘܢܝܐ ܒܚܝܐ ܝܠܗ. ܐܗܐ ܝܠܗ ܗܝܟ ܡܢܕܝ ܐܝܡܢ ܓܘ ܠܒܐ ܕܝܢ ܐܝܬܢ ܗܘ ܚܕ ܢܘܪܐ ܩܕ ܝܠܗ ܒܠܝܐ، ܘܐܚܢܢ ܟܠܢ ܝܘܚ ܐܬܘܪ̈ܝܐ. ܐܝܡܢ ܒܚܙܝܐ ܝܘܚ ܐܘܝܕܠ ܚܕ ܚܠܝܐ ܡܢܕܝ ܒܪܝܐ ܝܠܗ. ܐܗܐ ܪܒܐ ܡܚܕܝܢܬܐ ܝܠܗ. ܠܝܬܢ ܒܝܠ ܕܝܢ ܦܪܫܘܢܝܐ. ܐܢܐ ܓܫܘܩܢ ܗܘܐ، ܬܚܡܘܢ ܗܘܐ، ܐܡܪܢ ܗܘܐ ܒܠܟܐ ܕܐܚܢܢ ܝܘܚ ܚܕ ܐܚܪܢ، ܐܬܘܪ̈ܝܐ ܕܪܘܣܝܐ، ܐܢܝ ܝܢܐ ܚܕ ܐܚܪܢ، ܐܚܢܢ ܝܘܚ ܦܪܝܫܐ، ܝܢ ܡܢ ܫܝܟܓܘ، ܡܢ ܐܬܘܪ̈ܝܐ ܕܫܝܟܓܘ، ܠܐ ܝܘܚ ܦܪܝܫܐ. ܗܪ ܗܐ ܡܢ ܗܘ ܠܫܢܐ ܝܠܗ، ܗܪ ܗܐ ܡܢ ܗܝ ܬܚܡܢܬܐ ܝܠܗ. ܬܚܡܢܬܐ ܝܠܗ ܒܙܐ ܕܐܘܡܬܐ، ܬܚܡܢܬܐ ܝܠܗ ܒܙܐ ܕܡܠܬ، ܬܚܡܢܬܐ ܝܠܗ ܒܙܐ ܕܠܫܢܐ ܚܡܝܬܐ. ܟܠ ܬܚܡܘܢܐ ܒܘܬ ܕܐܗܐ ܡܢܕܝ. ܟܠ ܒܥܝܐ ܝܢܐ ܝܢ ܟܠܢ ܓܡܥܚ ܗܘܚ ܡܘܝܕܠܐ، ܐܘܦܢ ܠܐ ܕܥܪܚ ܠܐܬܪܐ ܕܝܢ، ܐܝܢܐ ܗܝܒܝ ܐܝܬܠܢ ܩܕ ܒܕܥܪܚ، ܓܪܓ ܗܡܢܚ، ܓܪܓ ܬܚܡܢܚ ܒܘܬ ܕܐܗܐ ܡܢܕܝ. ܐܚܢܢ ܟܠܢ ܬܚܡܘܢܚ ܝܢ ܓܪܓ ܚܡܚ ܠܗ ܠܫܢܢ. ܓܪܓ ܗܘܝ ܠܢ ܡܢ ܐܘܝܕܠ ܝܣܘܪܐ. ܐܚܢܢ ܐܢ ܗܘܚ ܟܠܢ ܡܘܝܕܠ، ܗܘܝ ܠܢ ܝܣܘܪܐ ܡܘܝܕܠ، ܐܚܢܢ ܒܬ ܗܘܚ ܪܒܐ ܚܝܠܢ̈ܐ. ܐܚܢܢ ܓܪܓ ܗܝܪܚ ܩܐ ܐܘܝܕܠ. ܠܐ ܡܬܚ ܦܪܫܘܢܝܐ، ܓܪܓ ܒܝܠ ܕܝܢ ܠܐ ܗܘܝ ܫܘܛܐ. ܐܚܢܢ ܟܠܢ ܝܘܚ ܐܬܘܪ̈ܝܐ. ܠܝܬ ܗܝܟ ܚܕ ܦܪܫܘܢܝܐ، ܟܠܢ ܗܡܙܘܡܚ ܚܕ ܠܫܢܐ، ܟܠܢ ܦܠܝܛܚ ܡܢ ܚܕ ܐܬܪܐ. ܐܒܗ̈ܬܐ ܕܝܢ ܫܬܝܐ ܝܢܐ ܐܢ ܡܝ̈ܐ، ܫܩܝܠܐ ܝܢܐ ܢܦܣ ܡܢ ܕܗܝ ܗܘܐ. ܘܐܚܢܢ ܟܠܢ ܬܚܡܢܬܢ ܝܠܗ ܕܥܪܚ ܠܕܗܘ ܐܬܪܐ. ܐܚܢܢ ܟܠܢ ܝܘܚ ܐܬܘܪ̈ܝܐ. ܕܘܙ. ܐܦܢ ܕܐܝܬܠܢ ܚܕ ܦܪܫܘܢܝܐ ܩܕ ܝܢܐ ܠܙܐ. ܗܐ، ܠܙܐ. ܐܗܐ ܓܘ ܟܠ ܡܠܬܐ ܐܝܬܢ. ܟܠ ܡܠܬܐ ܐܝܬܠܗܘܢ ܠܙܐ، ܘܒܓܘ ܪܘܣܢܝܐ، ܘܒܓܘ ܐܪܡܢܝܐ. ܐܗܐ ܡܢܕܝ ܠܐ ܝܠܗ ܕܪܩܘܒܠ ܒܟܠܝܐ ܩܐ ܕܝܢ. ܠܫܢܐ ܒܝܕܥܝܐ ܝܘܚ ܐܘܦ ܪܘܣܢܝܐ ܘܐܘܦ ܐܪܡܢܝܐ ܘܓܢܢ ܕܒܝܕܥܝܐ ܝܘܚ ܩܕ ܟܡܐ ܠܙܐ ܐܝܬܠܗܘܢ. ܕܘܙ. ܘܐܝܬ ܩܕ ܠܐ ܝܢܐ ܦܪܡܘܝܐ ܐܘܕܠܐ. ܐܝܬ ܚܕܐ ܐܘܦ ܕܝܢ ܐܝܬܠܢ ܦܪܝܫܐ ܠܙܐ، ܘܚܕ ܚܕܐ ܓܗܐ ܠܐ ܝܘܚ ܦܪܡܘܝܐ ܐܘܕܠܐ ܨܦܝܝ. ܐܝܢܐ ܐܚܢܢ ܚܕ ܐܘܡܬܐ ܝܘܚ. ܚܕ ܡܠܬ. ܩܐ ܕܐܢܝ ܚܒܪ̈ܢܐ، ܐܚܢܢ ܚܕ ܐܘܡܬܐ ܝܘܚ. ܘܓܪܓ ܗܘܝ ܠܢ ܝܣܘܪܐ، ܓܪܓ ܗܘܝ ܠܢ ܝܗܒܠܬܐ ܫܩܠܬܐ، ܐܝܕܐ ܒܐܝܕܐ، ܟܠܢ ܡܘܕܠ. ܟܠܢ ܡܘܕܠ، ܕܘܙ. ܒܣܡܬܐ ܪܒܐ ܚܝܬ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܟܝ. ܕܥܪܚ ܥܠ ܙܡܪ̈ܝܬܟܝ. ܟܠ ܙܡܪܐ ܝܢ ܙܡܪܬܐ، ܐܝܡܢ ܦܠܚܐ ܝܢܐ ܥܠ ܚܕܐ ܙܡܪܬܐ ܚܕܬܐ، ܡܨܝܢ ܬܢܝܢ ܟܠ ܙܡܪܬܐ ܩܐ ܙܡܪܐ ܝܠܗ ܕܐܟܝ ܚܕ ܝܠܐ ܙܥܘܪܐ ܩܕ ܝܡܐ ܝܠܗ ܡܒܪܘܝܗ. ܡܘܕܝ ܬܚܡܢܝܬ̈ܐ ܗܘܝܚ ܠܗ، ܡܘܕܝ ܢܝܫܐ ܐܝܬܠܟܝ ܥܡ ܕܐܢ ܦܪܫܐ ܝܘܬ ܐܗܐ ܙܡܪܬܐ ܝܢ ܗܝ ܐܚܪܬܐ ܙܡܪܬܐ؟ ܡܘ ܐܝܬ ܓܘ ܠܒܟܝ، ܒܡܘܕܝ ܬܚܡܢܝܬ̈ܐ ܙܡܪܬܐ ܦܪܫܐ ܝܘܬ ܘܚܪܬܐ ܒܙܡܪܐ ܝܘܬ؟ ܐܢܐ ܒܝܕܥܝܢ ܐܝܬܢ ܙܡܪ̈ܐ ܝܢ، ܐܢܐ ܠܐ ܝܘܢ ܐܡܪܐ ܩܐ ܙܡܪ̈ܐ ܕܝܢ ܩܐ ܐܬܘܪ̈ܝܐ، ܗܕܟܐ ܒܫܩܠܐ ܝܘܢ ܩܐ ܟܠ ܙܡܪ̈ܐ. ܐܝܬܢ ܙܡܪ̈ܐ ܩܕ ܝܢܐ ܒܫܩܠܐ ܚܕ ܐܘܪܚܐ ܘܒܙܡܪܐ ܝܢܐ ܩܐ ܓܝܠܐ. ܒܙܡܪܐ ܝܢܐ ܙܡܪ̈ܝܬܐ ܓܝܠܐ، ܘܡܢ 15 ܒܠܟܐ ܗܠ 20، 22، ܐܢܝ ܓܝܠܐ ܟܠ ܐܢܝ ܙܡܪ̈ܝܬܐ ܡܚܘܒܐ ܝܢܐ. ܐܝܬܢ ܙܡܪܐ ܙܡܪ ܚܕ slow، ܒܥܝ ܠܗܘܢ ܐܢܝ ܙܡܪ̈ܝܬܐ ܘܒܕܐܗܐ ܐܘܪܚܐ ܚܕ ܐܙܠ. ܐܝܢܐ ܐܢܐ ܙܡܪܬܐ ܕܐܟܝ ܐܡܪܢ، ܠܐ ܝܘܢ ܦܪܫܐ ܒܕܐܗܐ ܐܘܪܚܐ، ܝܢ ܐܢܐ ܒܥܝܢ ܙܡܪܢܐ ܩܐ ܙܥܘܪ̈ܐ ܙܥܘܪ̈ܐ، ܒܥܝܢ ܩܐ ܓܝܠܐ ܙܥܘܪ̈ܐ ܙܡܪܢ، ܝܢ ܒܥܝܢ ܚܕ slow ܙܡܪܢܐ. No. ܚܒܪ̈ܢܐ ܕܙܡܪ̈ܝܬܐ ܩܐ ܕܝܝ ܐܝܬܠܗܘܢ ܪܒܐ ܝܢܐ ܩܐ ܕܝܝ ܐܢܢܩܝܐ. ܩܕܡܬܐ ܐܝܡܢ ܒܙܡܪܢ، ܐܢܐ ܒܘܬ ܕܐܗܐ ܡܢܕܝ ܠܐ ܝܘܢ ܗܘܐ ܬܚܡܘܢܐ. ܐܢܐ ܐܚܟܝ ܡܚܒܢ ܗܘܐ ܠܗ ܗܘܙ، ܚܘܫ ܐܬܝܐ ܗܘܐ ܡܢ ܙܡܪܬܐ ܘܒܙܡܪܢ ܗܘܐ ܠܗ. ܒܣ ܒܠܟܐ ܕܥܒܪܚ ܓܘ ܫܢ̈ܐ، ܥܒܪܢ ܫܢ̈ܐ، ܒܘܫ ܒܫܡܥܐ ܝܘܚ، ܒܘܫ ܬܚܡܘܢܚ، ܒܘܫ ܦܪܡܘܝܐ ܝܘܚ ܝܢ ܚܒܪ̈ܢܐ ܝܢܐ ܪܒܐ ܐܢܢܩܝܐ. ܗܠܒܬ music ܝܠܗ ܐܢܢܩܝܬܐ، arranger، ܟܠ ܙܡܪܬܐ ܡܘܕܝ ܗܘܝܐ ܝܠܗ، ܣܒܒ ܟܠ ܐܝܬ ܠܗ ܝܣܘܪܐ ܡܘܕܝ. ܐܝܢܐ ܐܝܡܢ ܗܘܝܐ ܝܢܐ ܚܒܪ̈ܢܐ ܪܒܐ ܫܦܝܪ̈ܐ، ܚܒܪ̈ܢܐ ܒܫܚܢܐ ܠܒܝ ܠܚܒܪ̈ܢܐ، ܐܢܐ ܒܝܕܥܝܢ ܐܡܐ ܓܘ ܡܐ ܙܡܪܬܐ ܐܕܝܐ ܝܠܗ. ܐܢܐ ܒܥܝܢ ܗܝ ܙܡܪܬܐ. ܗܕܟ ܐܢ ܙܡܪܬܐ ܒܚܙܝܐ ܝܘܢ ܫܦܝܪܬܐ، ܐܢ ܙܡܪܬܐ ܒܚܙܝܐ ܝܘܢ ܚܒܪ̈ܢܐ ܝܢܐ ܐܕܝܐ ܡܢ ܠܒܝ ܒܕܒܩܢܐ ܝܢ ܡܢ ܗܘܢܝ، ܐܢܐ ܒܝܕܥܝܢ ܐܝܐ ܙܡܪܬܐ ܐܕܝܐ ܒܬ ܗܘܝܐ ܘܐܢܐ ܐܝܐ ܒܪ ܙܡܪܬܐ ܒܙܡܪܢܗ. ܘܒܥܝܢ ܙܡܪܢܐ ܙܡܪ̈ܝܬܐ ܩܐ ܟܠܗ. ܐܢܐ ܒܥܝܢ ܗܝ ܙܡܪܬܐ ܪܕܝ ܠܗ ܓܝܠܐ ܘܐܢܫ̈ܐ ܓܘܪ̈ܐ ܒܫܢ̈ܐ. ܣܒܒ ܗܕܟܐ ܙܡܪܬܐ ܒܬ ܗܘܝ ܠܗ ܚܝܘܬܐ ܪܒܐ ܝܪܝܟܬܐ. ܐܢܫ̈ܐ ܒܫܡܥܝ ܠܗ ܘܒܘܫ ܙܘܕܐ ܡܚܒܝ ܠܗ. ܗܕܟܐ ܝܠܗ ܬܚܡܢܬܝ. ܕܐܟܝ ܚܠܝܠܗ ܓܘ ܠܒܝ ܙܡܪܬܟܝ ܐܬܘܪܝܐ ܘܢܝܢܘܐ، ܟܠ ܙܡܪ̈ܝܬܟܝ. ܐܗܐ CD ܚܕܬܐ ܪܒܐ ܣܘܕܢܐ ܝܠܗ، ܘܬܡܠ ܓܘ ܡܫܬܘܬܐ ܐܢܐ ܒܚܙܝܐ ܝܘܢ ܗܘܐ ܕܐܟܝ ܠܐ ܝܗܘܐ ܒܪܩܕܐ ܡܢ ܩܕܡܝܬܐ، ܟܠ ܝܬܝܒܐ ܘܡܫܡܘܥܐ ܝܗܘܐ. ܣܒܒ ܙܡܪ̈ܝܬܝ ܝܗܘܐ ܚܕܬܐ، music ܝܗܘܐ ܪܒܐ ܫܦܝܪܬܐ، ܙܡܪ̈ܝܬܝ ܝܢܐ ܪܒܐ ܫܦܝܪ̈ܐ، ܘܒܚܪܬܐ ܕܩܬܝ ܐܡܪ ܗܘܐ، ܐܚܟܝ ܒܥܝܚ ܗܘܐ ܫܡܥܚ ܗܘܐ ܠܗ ܗܠ ܦܪܩܬܐ ܙܡܪܬ ܗܘܐ ܠܗ. ܘܐܦܢ ܓܗܐ ܬܪܝ ܙܡܪܬ ܗܘܐ ܠܗ، ܗܝ ܓܗܐ ܒܩܝܡܚ ܗܘܐ ܒܪܩܕܚ ܗܘܐ. ܐܝܢܐ ܓܗܐ ܕܚܕ ܒܙܡܪܬ ܗܘܐ ܗܝ ܙܡܪܬܐ، ܐܚܢܢ ܗܪ ܝܬܝܒܚ ܗܘܐ ܒܥܝܚ ܗܘܐ ܫܡܥܚ ܗܘܐ ܠܗ ܙܡܪܬܐ ܗܠ ܦܪܩܬܐ. ܐܝܡܢ ܕܦܠܚ ܠܟܝ ܥܠ ܕܐܢܝ ܙܡܪ̈ܝܬܐ ܚܕܬ̈ܐ، ܒܚܘܫܒܐ ܕܝܟܝ، ܐܕܝܐ، ܐܢܝ ܙܡܪ̈ܝܬܐ ܗܘܐ ܠܗܘܢ ܡܢܬܝܢ̈ܐ، ܐܗܐ ܙܘܠ ܩܠܐ ܚܕܬܐ ܗܘܐ ܠܗ ܡܢܬܝܢܐ ܝܢ ܠܐ؟ ܐܝܡܢ ܫܘܪܐ ܠܝ ܦܠܚܐ ܥܠ ܕܐܢܝ ܙܡܪ̈ܝܬܐ، ܐܝܡܢ ܢܝܚܐ ܢܝܚܐ ܐܫܘܪ ܫܕܘܪܐ ܗܘܐ ܘܟܬܒܐ ܫܕܘܪܐ ܗܘܐ ܐܢܝ ܙܡܪ̈ܝܬܐ ܩܐ ܕܝܝ. ܐܚܢܢ ܐܣܘܪܐ ܐܝܬ ܗܘܐ ܠܢ ܡܢ ܐܫܘܪ، ܐܘܢ ܓܘ ܫܝܟܓܘ، ܐܢܐ ܠܐܟܐ، ܡܢ ܟܬܒܐ ܡܢ ܐܘܣܬܪܠܝܐ، ܡܢ ܣܘܝܕܢ، ܡܢ ܟܢܕܐ. ܟܠ ܙܡܪܬܐ ܕܒܐܬܝܐ ܗܘܐ، ܟܠ ܙܡܪܬܐ ܕܩܒܘܠܘܢ ܗܘܐ، ܟܠ ܙܡܪܬܐ ܕܒܫܡܥܝܘܢ ܗܘܐ، ܒܙܡܪܘܢ ܗܘܐ، ܐܢܐ ܒܝܕܥܝܐ ܝܘܢ ܗܘܐ ܝܢ ܒܬ ܗܘܝܐ ܪܒܐ ܫܦܝܪܬܐ، ܐܢܐ ܒܝܕܥܝܐ ܝܘܢ ܗܘܐ ܝܢ ܐܗܐ ܙܡܪܬܐ ܒܬ ܗܘܝܐ ܪܒܐ ܡܘܢܬܝܬܐ، ܐܝܐ ܪܒܐ ܫܦܝܪܬܐ ܝܠܗ، ܐܝܐ ܗܕܟܐ ܝܠܗ. ܒܝܕܥܝܐ ܝܘܢ ܗܘܐ ܝܢ ܐܢܐ CD ܒܬ ܗܘܝܢܝ ܡܢܬܝܢܐ. ܐܝܢܐ ܐܚܪܢܐ ܪܒܐ ܒܣܦܪܢ ܗܘܐ ܠܕܗܘ ܝܘܡܐ ܕܦܠܛܢܝ ܙܘܠ ܩܠܐ ܡܨܠܝܢܐ، ܐܢܫ̈ܐ ܫܡܥܝ ܠܗ ܘܒܥܝܢ ܗܘܐ ܫܡܥܢ ܗܘܐ ܡܢ ܐܢܫ̈ܐ ܡܘ ܒܬܢܝ، ܡܢ ܡܚܒܢ̈ܐ ܕܙܡܪ̈ܝܬܝ. ܣܒܒ ܐܢ ܬܪܝ CD ܕܝܝ ܝܢܐ ܦܪ̈ܝܫܐ. ܐܢܝ ܝܢܐ ܒܚܕ style، ܒܚܕ ܐܘܪܚܐ، ܐܝܐ ܝܠܗ ܐܘܪܚܐ ܕܝܝ، ܐܘܐ ܝܠܗ style ܕܝܝ. ܐܝܢܐ ܐܢܐ ܪܒܐ ܒܥܝܢ ܗܘܐ ܗܘܝܢ ܗܘܐ ܒܘܫ ܩܘܪܒܐ ܩܐ ܡܠܬܐ ܕܝܝ. ܣܒܒ ܐܢܐ ܒܪܝܬܐ ܕܐܪܡܢܝܐ ܝܘܢ، ܒܚܝܐ ܝܘܢ ܓܘ ܪܘܣܝܐ، ܘܐܢܝ ܙܡܪ̈ܝܬܐ ܕܝܝ ܓܘ ܕܐܢ ܬܪܝ CD ܝܢܐ ܚܕ ܒܘܫ ܚܕ modern، ܝܢܐ ܚܕ ܐܘܪܚܐ ܐܚܪܬܐ ܝܠܗ. ܘܐܢܐ ܬܚܡܘܢܐ ܝܘܢ ܗܘܐ ܝܢ ܒܥܝܢ ܗܘܝ ܫܐ ܐܚܪܢܐ ܕܐܟܝ ܡܢ ܐܬܪܐ ܕܝܝ، ܒܥܝܢ ܗܘܐ ܙܡܪ̈ܝܬܐ ܡܢ ܕܐܢ ܟܬܒ̈ܐ ܩܕ ܝܢܐ ܒܪܝܐ ܬܡܐ. ܒܪܝܐ ܝܢܐ ܬܡܐ، ܘܗܕܝܐ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܒܥܝܢ ܗܘܐ ܡܢ ܕܐܢܝ ܗܘܝ ܗܘܐ ܠܝ ܙܡܪ̈ܝܬܐ. ܘܒܥܝܢ ܗܘܐ ܝܕܥܢ ܗܘܐ ܕܐܟܝ ܐܢܝ ܫܡܥܢ̈ܐ ܕܝܝ ܡܚܒܝ ܠܗܘܢ ܐܢܝ ܙܡܪ̈ܝܬܐ ܕܝܝ، ܡܘ ܒܬܢܝ، ܐܢܝ ܝܢܐ ܨܦܝܝ، ܝܢ ܐܢ CD ܬܪܝ ܕܐܟܝ ܝܢܐ. ܣܒܒ ܟܠ ܚܕ ܙܡܪܐ، ܐܢܐ ܬܚܡܘܢܐ ܝܘܢ ܗܕܟܐ ܘܐܢܐ ܒܓܢܝ ܝܘܢ ܗܕܟܐ، ܐܢܐ ܠܐ ܒܥܝܢ ܟܠܝܢ ܠܕܘܟܝ. ܐܢܐ ܒܥܝܢ ܐܙܠܢ ܠܩܕܡܝ، ܐܢܐ ܒܥܝܢ ܓܢܝ ܓܪܒܢܐ، ܘܒܓܘ ܕܐܗܐ ܐܘܪܚܐ ܘܓܘ ܕܐܝܐ، ܐܢܐ ܒܥܝܢ ܦܪܫܢ ܚܕ ܒܘܫ ܨܦܝܝ ܡܢܕܝ. ܐܗܐ ܝܠܗ ܢܝܫܟܝ. ܐܗܐ ܝܠܗ ܢܝܫܝ. ܘܗܠܒܬ ܒܝܕܥܝܐ ܐܢܐ ܠܐ ܟܠܢ، ܒܝܕܥܝܐ ܐܢܐ ܠܐ ܝܘܢ ܦܪܩܐ. ܐܢܐ ܐܕܝܐ ܚܕ ܬܚܡܢܬܐ ܐܚܪܬܐ ܐܝܬ ܠܝ، ܒܥܝܢ ܓܪܒܢ ܐܚܪܢܐ ܚܕ ܡܢܕܝ ܐܚܪܢܐ. ܐܝܢܐ ܐܝܐ ܚܪܬܐ. ܐܝܢܐ ܐܝܡܢ ܙܡܪ̈ܝܬܝ ܡܘܨܠܝܐ ܠܝ، ܩܕܡܝܬܐ ܡܘܫܡܥܐ ܠܝ ܩܐ ܕܝܟܝ ܡܝܩܪܬܐ ܓܢܐ. ܣܒܒ ܡܝܩܪܬܐ ܓܢܐ ܟܠܗ ܐܘܪܚܐ ܩܐ ܕܝܝ ܡܪܐ. ܒܫܕܪܬ ܠܗܘܢ ܩܕܡܝܬܐ ܓܪܓ ܐܢܐ ܫܡܥܢ. ܡܪܢ ܗܘܐ ܐܢ ܠܐ ܫܕܪܬ ܠܗܘܢ ܩܬܝ ܓܘ internet ܒܬ ܡܚܒܪܢ ܡܕܠܝܢ ܙܡܪ̈ܝܬܐ ܠܐ ܝܗܒܐ ܠܗ. ܡܙܕܘܝܐ ܝܗܘܐ. ܡܘܫܡܥܐ ܠܝ ܩܐ ܓܢܐ ܙܡܪ̈ܝܬܝ، ܪܒܐ ܪܕܝܐ ܠܗ. ܘܚܪܬܐ ܐܝܡܢ ܙܘܠ ܩܠܐ ܨܠܐ ܠܗ، ܙܡܪ̈ܝܬܝ ܗܘܐ ܠܗܘܢ ܓܘ iTunes ܘܪܒܐ ܐܢܫ̈ܐ ܫܡܥܐ ܠܗܘܢ. CD ܩܕܡܝܬܐ ܠܘܒܠܬܘܢ ܡܢ ܐܘܣܬܪܠܝܐ. ܐܝܬ ܗܘܐ ܠܝ ܬܠܬܐ ܦܪ̈ܬܝܐ ܬܡܐ، ܘܬܡܐ ܐܢܫ̈ܐ ܫܡܥܐ ܠܗܘܢ ܘܟܠ ܡܪܐ ܗܘܐ ܝܢ ܝܢܐ ܪܒܐ ܫܦܝܪ، ܪܒܐ ܡܘܚܒܐ ܠܗܘܢ. ܘܗܠ ܐܕܝܐ ܒܟܬܒܐ ܝܢܐ ܩܬܝ ܡܚܒܘܪܐ ܝܢܐ ܘܪܒܐ message ܒܟܬܒܐ ܝܢܐ، ܝܢ ܝܢܐ ܪܒܐ ܫܦܝܪܐ، ܝܢܐ ܐܝܟ ܦܪ̈ܝܫܐ. ܘܪܒܐ ܐܢܫ̈ܐ ܒܟܬܒܐ ܝܢܐ ܡܕܠܝܢ ܐܚܢܢ ܒܥܝܚ ܗܘܐ ܡܢܟܝ ܗܕܟܐ ܙܡܪ̈ܝܬܐ ܫܡܥܚ ܗܘܐ. ܘܪܒܐ ܒܚܕܝܐ ܝܘܢ ܒܕܐܗܐ. ܚܙܢܐ ܡܘܚܒܐ، ܠܐܟܐ ܒܥܝܢ ܐܡܪܢ ܩܕ ܟܠ ܝܕܥܝ، ܐܢܝ ܬܠܬܐ ܝܘܡܢ̈ܐ ܓܘ ܒܝܬܝ، ܬܪܝ ܬܪܝ ܬܠܝܦܘܢ ܕܦܢܘ ܡܘܬܒܐ. ܘܩܠܐ ܕܐܗܐ ܒܐܬܝܐ ܝܠܗ، ܩܠܐ ܕܗܘ ܐܚܪܢܐ ܒܐܬܝܐ ܝܠܗ. ܐܢܐ ܥܡ ܡܝܩܪܐ ܪܦܐܝܠ ܒܪܙܘܓܐ ܕܡܕܠܝܢ، ܐܢܝ ܬܠܝܦܘܢܐ ܡܢ ܒܬܪܐ ܒܓܢܒܚ ܛܫܘܝܚ، ܡܪܚ ܬܦܬܬ ܡܢܢ ܗܡܙܘܡܬ ܕܬܘܝ ܡܫܝ. ܪܒܐ ܕܘܙ. ܣܒܒ ܠܐ ܒܥܝܢ ܐܢܫ̈ܐ ܣܦܪܝ ܐܝܡܢ ܓܘܒܢ ܩܬܝܗܝ ܩܐ ܕܝ ܪܒܐ ܝܠܗ ܐܢܢܩܝܬܐ، ܣܒܒ ܐܢܫ̈ܐ ܒܟܬܒܐ ܝܢܐ، ܒܣܦܪܐ ܝܢܐ، ܒܚܡܠܐ ܝܢܐ، ܒܥܝ ܗܡܙܡܝ ܗܠܒܬ. ܡܫܟܘܚܢ ܥܕܢܐ ܗܡܙܘܡܢ ܡܢܝܗܝ، ܓܘܘܒܢ ܐܘ ܒܥܝܢ ܡܢܘܟܘܢ ܗܘܝܢ، ܐܘܦ ܡܢ ܕܐܢܝ ܗܘܝܢ. ܪܒܐ ܨܦܝܝ، ܗܘܡܙܡ ܠܢ ܒܘܬ CD ܚܕܬܐ، ܒܘܬ ܙܡܪ̈ܝܬܐ ܚܕܬܐ، ܒܘܬ ܕܐܢܝ ܡܫܬܘܝ̈ܬܐ ܕܟܬܒܝ ܠܗܘܢ ܓܘ ܕܐܢܝ ܝܪ̈ܚܐ ܐܚܪ̈ܝܐ. ܡܘܕܝ ܢܝܫܐ ܐܝܬܠܟܝ، ܡܘܕܝ ܨܠܡܢܝܬܐ ܐܝܬܠܟܝ ܓܘ ܕܥܬܝܕ، ܡܘ ܒܥܝܬ ܥܒܕܬ، ܗܘ ܡܢ ܟܠܗ ܐܢܢܩܝܐ ܫܘܠܐ ܕܒܥܝܬ ܥܒܕܬ ܠܗ؟ ܪܒܐ ܫܘܠܢ ܒܥܝܢ ܥܒܕܢ. ܪܒܐ ܐܝܬܠܝ ܗܝܒܝ، ܪܒܐ ܐܝܬܠܝ ܨܠܡܢܝܬܐ. ܐܝܢܐ ܠܐܕܝܘܡ ܝܘܡܐ ܗܘ ܡܢ ܟܠ ܡܢܕܝ ܐܢܢܩܝܐ ܩܐ ܕܝܝ ܝܠܗ. ܘܪܒܐ ܒܥܝܢ ܐܗܐ ܡܢܕܝ ܗܘܝܢܝ ܩܘܪܒܐ ܥܕܢܐ. ܗܝܒܝ ܐܝܬܠܝ ܒܬ ܗܘܝܢܝ. ܒܥܝܢ ܙܡܪܢ ܓܘ ܬܠܬܐ ܐܬܪ̈ܘܬܐ. ܒܥܝܢ ܙܡܪܢ ܓܘ ܕܗܘ ܐܬܪܐ، ܓܘ ܕܗܝ ܡܬܐ ܕܒܪܝܬܢ. ܐܢܐ ܪܒܐ ܝܪܝܟܬܐ ܥܕܢܐ، ܪܒܐ ܝܪܝܟܐ ܫܢ̈ܐ ܠܐ ܝܘܢ ܗܘܝܬܐ ܓܘ ܕܗܝ ܡܬܐ ܕܡܐܝܟܐ ܕܦܠܛܢ، ܝܢ ܗܘܐ 16 ܫܢ̈ܐ ܒܪܬܐ، 17. ܡܬܝ، ܠܐ، ܓܘ ܡܬܝ، ܓܘ ܐܪܙܢ، ܓܘ ܚܠܝܬܐ ܡܬܝ. ܪܒܐ ܒܥܝܢ ܐܙܠܢ ܙܡܪܢ ܩܐ ܐܬܘܪ̈ܝܐ ܕܝܢ ܬܡܐ. ܘܚܕ ܩܐ ܕܐܢܝ ܝܠܗ ܩܐ ܐܬܘܪ̈ܝܐ ܕܘܓܘܢ، ܕܡܝܬܪܘ، ܩܘܝܠܣܪ، ܕܫܗܪܝܪ. ܐܝܢܐ ܠܒܝ ܪܒܐ ܡܪܥܝܐ ܝܠܗ ܒܝܕܥܝܐ ܝܘܢ ܡܢ ܐܕܝܐ ܝܢ ܪܒܐ ܠܒܝ ܒܡܪܥܐ ܒܘܫ ܙܘܕܐ ܘܒܚܠܨ ܐܝܡܢ ܚܙܢ ܡܬܝ، ܐܝܡܢ ܚܙܢ ܐܬܘܪ̈ܝܐ ܕܝܢ. ܒܝܕܥܝܐ ܝܘܢ ܐܝܡܢ ܦܠܛܢ ܗܘܐ ܡܢ ܡܬܐ، ܡܬܐ ܝܗܘܐ ܪܒܐ ܫܦܝܪܬܐ. ܟܠܗ ܝܗܘܐ ܒܚܝܐ ܓܘܗ ܐܬܘܪ̈ܝܐ. ܐܝܬ ܗܘܐ ܠܢ ܩܘܪܒܐ 5000 ܐܬܘܪ̈ܝܐ ܓܘ ܡܬܐ، ܐܝܡܢ ܐܢܐ ܦܠܛ ܠܝ. ܘܐܕܝܘܡ ܒܝܕܥܝܐ ܝܘܢ ܦܝܫܐ ܝܢܐ ܐܚܟܝ 500 ܐܢܫ̈ܐ. ܪܒܐ ܡܦܫܛܡܢܬܐ ܝܠܗ. ܗܕܟܐ ܐܚܢܢ ܡܢ ܐܬܪܐ ܐܒܗ̈ܬܐ ܕܝܢ ܦܠܝܛܐ ܝܢܐ ܚܝܫܐ ܝܢܐ، ܗܕܟܐ ܡܢ ܡܬܐ ܐܬܘܪ̈ܝܐ ܕܝܢ ܟܠܗ ܒܢܝ̈ ܡܬܐ ܦܠܛ ܠܗܘܢ ܚܫ ܠܗܘܢ. ܘܗܝ ܡܬܐ ܫܦܝܪܬܐ ܫܒܝܩܐ ܠܢ. ܪܒܐ ܡܦܫܡܢܐ ܡܢܕܝ ܝܠܗ، ܐܝܢܐ ܚܝܘܬܐ ܗܕܐ ܝܠܗ، ܟܠܢ ܒܥܝܚ ܝܣܘܪܢ ܓܪܘܣܚ ܠܗܘܢ، ܟܠܢ ܒܥܝܚ ܝܣܘܪܢ ܡܢܬܝ ܘܨܦܝܝ ܚܝܝ، ܠܐ ܒܥܝܚ ܓܢܓܪܝ. ܗܕܐ ܚܝܘܬܢ، ܟܠ 20 ܫܢ̈ܐ ܝܠܗ، 30 ܫܢ̈ܐ ܝܠܗ، ܫܚܠܘܦܘܚ ܡܢ ܐܬܪܐ ܠܐܬܪܐ. ܠܐ ܝܕܥܢ ܗܠ ܐܝܡܢ ܐܗܐ ܡܢܕܝ ܒܬ ܗܘܝܢܝ، ܒܣ ܒܥܝܢ ܟܠܢ ܗܘܚ ܚܕ ܕܘܟܐ ܝܢ ܠܐ ܐܗܐ ܡܢܕܝ، ܠܐ ܒܪܒܙܚ، ܣܒܒ ܐܝܡܢ ܒܪܒܘܙܚ ܡܢ ܐܬܪܐ ܠܐܬܪܐ ܫܪܘܝܐ ܝܠܗ ܚܝܘܬܐ ܚܕܬܐ، ܟܠ ܡܢܕܝ ܒܫܡܛܐ ܝܠܗ، ܐܢܫܐ ܫܪܘܝܐ ܝܠܗ ܡܢ ܨܝܦܪ، ܐܚܪܢܐ ܟܠ ܡܢܕܝ ܓܪܘܘܣ، ܘܐܚܪܢܐ ܠܫܢܐ، ܐܚܪܢܐ ܒܝܬܘܬܐ، ܐܢܫܐ ܚܝܘܬܗ ܥܒܪܐ ܒܪܫ ܠܗ. ܡܠܬܐ ܕܝܢ ܠܐ ܝܠܗ ܚܕܝܬܐ ܒܕܐܗܐ ܡܢܕܝ. ܒܥܝܢ ܗܘܝܐ ܚܕܝܬܐ، ܒܥܝܢ ܡܢܬܝܐ. ܘܐܗܝ ܒܝܕܝ ܝܠܗ ܐܢܐ ܐܙܠܢ ܐܪܡܢܝܐ، ܐܙܠܢ ܓܘ ܕܐܗܐ ܡܬܐ ܕܝܝ، ܓܘ ܡܬܘܬܐ ܕܝܢ ܝܢ ܐܬܘܪ̈ܝܐ ܙܡܪܢܐ ܩܐ ܡܠܬܐ ܕܝܝ، ܩܐ ܐܬܘܪ̈ܝܐ ܕܝܝ. ܢܝܫܐ ܕܬܪܝ؟ ܢܝܫܐ ܕܬܪܝ ܝܠܗ ܐܝܪܢ. ܐܘܪܡܝܐ. ܐܘܪܡܝܐ، ܐܘܪܡܝܐ، ܐܘܪܡܝܐ. ܪܒܐ ܒܥܝܢ ܚܙܢ ܠܗܘܢ ܐܢܝ ܐܬܘܪ̈ܝܐ ܕܝܢ، ܩܕ ܝܢܐ ܒܚܝܐ ܬܡܐ، ܙܡܪܢ ܩܬܝܗܝ. ܪܒܐ ܒܥܝܢ ܚܙܢ ܗܘ ܥܦܪܐ، ܗܘ ܐܬܪܐ ܫܦܝܪܐ ܩܕ ܝܢܐ ܐܒܗ̈ܬܐ ܕܝܝ ܦܠܝܛܐ ܡܢ ܬܡܐ. ܐܘܦ ܐܕܝ. ܐܠܗܐ ܡܢܬܐ ܚܙܚ ܠܗ ܘܐܙܚ. ܘܬܠܬܐ ܝܠܗ ܗܠܒܬ ܐܬܪܝ ܒܝܬ ܢܗܪܝܢ. ܒܥܝܢ ܐܙܠܢ ܚܙܢ، ܒܥܝܢ ܐܙܠܢ ܚܙܢ ܝܡܐ ܓܘܪܬܐ. ܟܠܢ ܝܘܚ ܡܢ ܬܡܐ. ܒܥܝܢ ܐܙܠܢ ܙܡܪܢ، ܒܥܝܢ ܐܙܠܢ ܚܙܢ ܟܠܗ ܐܢܝ ܫܦܝܪ̈ܐ ܕܘܟܢ̈ܐ ܩܕ ܐܝܬܠܢ. ܕܐܟܝ ܐܡܪܝ ܐܘܦܢ ܠܐ ܙܡܪܢ، ܐܚܟܝ ܒܥܝܢ ܐܙܠܢ ܬܡܐ. ܒܥܝܢ ܐܙܠܢ ܡܢ ܕܗܝ ܡܝ̈ܐ ܫܬܢ، ܡܢ ܕܗܝ ܗܘܐ ܢܦܣ ܫܩܠܢ. ܗܝܒܝ. ܐܝܢܐ ܒܬܪ ܡܛܝ ܠܟܝ ܬܡܐ ܓܪܓ ܙܡܪܬ. ܐܢܐ ܕܐܝܡܢ ܡܢܝ ܒܩܘܪܐ ܝܢܐ ܡܘܕܝ ܒܥܝܬ ܡܢ ܟܠܗ ܪܒܐ، ܐܡܪܢ ܗܝ ܩܕܡܝܬܐ، ܐܚܪܢܐ ܐܪܡܢܝܐ ܚܫܬܢ. ܗܝ. ܚܕܟܡܐ ܓܗ̈ܐ ܚܫܬܢ. ܠܐ ܬܢ ܒܣܡܐ ܓܗ̈ܐ. ܐܪܡܢܝܐ، ܗܝ. ܐܝܢܐ ܐܡܪܝ ܪܒܐ ܒܥܝܢ ܐܙܠܢ ܐܘܪܡܝ، ܩܐ ܟܠܗ ܡܪܐ ܝܘܢ. 150، 160 ܫܢ̈ܐ ܩܕܡ ܗܕܝܐ ܣܒܐ ܕܣܒܢ ܦܠܝܛܐ ܝܢܐ ܡܢ ܬܡܐ. ܒܚܫܒܘܢܐ ܕܝܢ، ܫܢܬܐ ܕ1848، 50، 52، ܣܒܐ ܕܣܒܝ ܐܬܝܐ ܝܠܗ ܠܐܪܡܢܝܐ. ܘܢܝܫܐ ܕܬܪܝ، ܗܘ ܣܒܪܐ ܕܩܕ ܐܝܬܠܢ، ܩܕ ܝܠܗ ܐܙܠܚ ܠܐܬܪܐ. ܘܒܬܡܐ. ܚܕܟܡܐ ܡܙܕܝܢܬܐ ܝܠܗ. ܗܝ، ܐܕܝ ܟܕܝ ܪܒܐ ܡܪ، ܐܕܝ ܠܙܬ، ܐܕܝ ܠܙܬ، ܐܕܝ ܝܠܗ ܚܕܟܡܐ ܡܙܕܝܢܬܐ، ܠܐ ܝܠܗ ܪܗܬ. ܐܝܢܐ ܡܬܚܡܘܢܢ ܟܠ ܡܢܕܝ ܒܕܪܙܢܝ ܒܬ ܗܘܝܐ ܨܦܝܝ، ܘܐܝ ܝܘܡܐ ܒܬ ܗܘܝܢܝ، ܝܢ ܐܢܐ ܬܡܐ ܒܬ ܗܘܝܢ ܬܝܒܬܐ، ܘܒܬ ܗܘܝܢ ܪܒܐ ܚܕܝܬܐ ܡܒܣܡܢ ܬܡܐ. ܥܙܝܙܬܐ ܡܕܠܝܢ، ܒܚܘܫܒܐ ܕܝܟܝ، ܢܫܐ ܐܬܘܪܝܬܐ ܝܠܗ ܐܚܟܝ ܝܡܐ، ܒܟܬܐ ܕܒܝܬܐ، ܚܬܐ ܘܚܡܝܢܬܐ ܕܒܝܬܐ ܘܝܠ̈ܐ ܘܡܟܡܢܬܐ ܕܝܠ̈ܐ، ܝܢ ܢܫܐ ܐܬܘܪܝܬܐ ܝܠܗ ܢܫܐ ܕܕܪܐ ܕ21؟ ܕܐܟܝ ܐܬܢ ܒܪܫܐ ܒܓܢܟܝ، ܘܕܐܟܝ ܓܪܓ ܗܘܝܐ ܢܫܐ ܐܬܘܪܝܬܐ ܒܕܪܐ ܕ21؟ ܐܚܢܢ ܒܢܬ̈ܐ، ܒܟܬܝ̈، ܗܠܒܬ ܒܣ ܓܢܢ ܬܢܘܝܢ، ܗܠܒܬ ܒܣ ܐܬܘܪ̈ܝܐ ܝܘܚ. ܐܢ ܒܢܬ̈ܐ، ܝܢ ܟܠ ܡܢܕܝ ܚܕܟܐ ܟܐ ܡܨܚ ܥܒܕܚ. ܐܝܡܢ ܝܘܢ ܗܘܐ ܙܥܘܪܬܐ ܓܘ ܡܬܐ، ܚܕ 40 ܫܢ̈ܐ، 30 ܫܢ̈ܐ، 50 ܫܢ̈ܐ ܩܕܡ ܐܕܝ، ܡܐ ܡܬܚܡܢ ܗܘܐ ܓܘ ܡܬܐ، ܓܘ ܐܪܙܢ، ܝܢ ܐܝܐ ܒܪܬܐ ܒܩܝܡܐ ܒܬ ܗܘܝܐ ܙܡܪܬܐ. ܗܝܟ ܚܕ ܠܐ ܫܒܩ ܗܘܐ. ܐܘܦܢ ܗܘܝܐ ܗܘܐ ܪܒܐ ܨܦܝܝ ܩܠܐ، ܒܠܟܐ ܙܡܪܝ ܗܘܐ ܗܠ 17 ܫܢ̈ܐ، 18 ܫܢ̈ܐ، ܗܘ ܝܘܡܐ ܕܓܘܪܝ ܗܘܐ، ܦܪܩ ܠܗ ܙܡܪܐ. ܐܬܐ ܠܗ ܒܝܬܘܬܐ، ܝܣܘܪ̈ܐ، ܚܡܝܢܐ، ܚܡܬܐ، ܚܙܡܢ̈ܐ، ܓܪܓ ܓܘ ܒܝܬܘܬܐ ܫܘܠܐ ܥܒܕܐ، ܝܠܗ ܝܡܐ، ܝܠܗ ܚܬܐ، ܝܠܗ ܒܪܬܐ، ܦܝܫ ܠܗ ܓܘ ܒܝܬܐ. ܐܗܐ ܡܢܕܝ ܗܘܝܐ ܝܠܗ ܡܢ ܗܘܡܢܬܐ ܘܗܡܫܐ ܐܗܐ ܡܢܕܝ ܗܘܝܐ ܝܠܗ. ܘܗܠ ܐܕܝܘܡ ܝܘܡܐ ܪܒܐ ܐܢܫ̈ܐ ܩܕ ܒܩܘܪܢܐ، ܒܝܕܥܝܐ ܝܢܐ ܝܢ ܐܢܐ ܓܒܝܪܬܐ ܝܢ ܐܝܬܠܝ ܓܘܪܐ ܒܪܘܢܐ، ܘܐܡܪܢܐ ܒܕܐܟܝ ܓܘܪܚ ܫܒܩ ܠܗ ܒܙܡܪܬ، ܒܪܚܫܬ ܠܗ ܬܪܘܝ ܐܚܪܢܐ. ܐܗܐ ܝܠܗ ܡܢ ܕܪܐ ܕ21. ܐܝܢܐ ܗܘ ܡܢܕܝ ܟܣ ܕܝܝ ܦܝܫܐ ܝܠܗ، ܝܠܗ ܡܢ ܕܗܘ ܕܪܐ ܐܚܪܢܐ. ܐܢܐ ܐܡܪܢ ܚܕ ܡܢܕܝ. ܐܚܢܢ ܠܐ ܡܨܚ ܐܚܟܝ ܗܘܚ ܓܘ ܒܝܬܐ، ܡܒܪܝܚ ܝܣܘܪ، ܚܡܚ، ܓܪܘܣܚ، ܓܘ ܒܝܬܐ ܫܘܠܐ ܥܒܕܚ، ܦܠܚܚ ܓܘ ܒܝܬܘܬܐ. ܐܢ ܗܕܟܐ ܗܘܐ ܠܗ، ܒܢܬ̈ܐ ܕܝܢ ܠܐ ܚܙܝ ܒܪܐ، ܒܟܬܬ̈ܐ ܕܝܢ ܠܐ ܚܙܝ ܒܪܐ، ܘܗܘ ܡܢܕܝ ܕܡܨܚ ܥܒܕܚ ܪܒܐ ܨܦܝܝ ܠܐ ܥܒܕܚ ܗܝܟ ܥܕܢܐ ܘܠܐ ܡܢܬܝܚ. ܬܚܡܢܬܐ ܕܝܝ ܝܠܗ، ܐܚܢܢ ܓܪܓ ܒܢܬ̈ܐ ܒܫܪܚ ܟܠ ܐܗܐ ܡܢܕܝ ܥܒܕܚ ܠܗ ܪܒܐ ܨܦܝܝ. ܘܐܢ ܒܥܝܚ، ܕܐܟܝ ܐܢܐ ܒܥܝܬܘܢ ܐܗܐ ܡܢܕܝ، ܐܢܐ ܠܐ ܒܙܡܪܐ ܠܐ ܝܘܢ ܡܨܬܐ ܚܝܢ، ܠܐ ܝܘܢ ܡܨܝܐ ܘܠܐ ܝܘܢ ܓܢܝ ܚܙܝܐ ܓܘ ܚܕ ܡܢܕܝ ܐܚܪܢܐ. ܘܐܢܐ ܒܝܕܥܝܐ ܝܘܢ ܝܢ ܐܢ ܐܢܐ ܒܥܝܢ ܙܡܪܢ، ܗܘܝܢ ܙܡܪܬܐ، ܐܢܐ ܓܪܓ ܟܠ ܡܢܕܝ ܥܒܕܢ ܨܦܝܝ ܓܘ ܒܝܬܐ، ܝܢ ܟܠ ܗܘܝ ܪܗܬ، ܟܠ ܗܘܝ ܚܕܝܐ، ܘܠܐ ܐܡܪܝ ܙܡܪܐ ܒܫܠܐ ܒܙܡܪܐ ܠܗ ܟܠ ܫܘܠܐ ܪܘܦܝܬܘ ܠܗ ܓܘ ܒܝܬܐ، ܗܝܟ ܡܢܕܝ ܠܐ ܝܠܗ ܥܒܕܐ، ܒܪܘܢܐ ܡܪܐ ܠܐ ܝܠܗ ܦܠܘܛܐ، ܠܐ ܝܠܗ ܒܠܐ ܡܣܘܡܐ، ܐܚܟܝ ܦܠܛ ܠܗ ܒܪ ܙܡܪܐ. ܢܘܩܐ ܕܝܝ ܟܠ ܡܢܕܝ ܝܗܘܐ ܐܢܢܩܝܐ. ܐܢܐ ܒܥܝܢ ܗܘܐ ܗܘܝܢ ܗܘܐ ܐܘܦ ܝܡܐ، ܐܘܦ ܚܬܐ، ܐܘܦ ܒܪܬܐ، ܐܘܦ ܙܡܪܬܐ. ܘܐܢܐ ܒܥܝܢ ܐܡܪܢ ܝܢ ܓܘ ܕܐܗܐ ܕܪܐ ܕ21، ܟܠܗ ܝܢܐ ܬܚܡܘܢܐ ܩܐ ܒܘܬ ܕܐܗܐ ܡܢܕܝ، ܒܥܝ ܥܒܕܝ ܨܦܝܝ ܫܘܠܐ، ܒܥܝ ܓܢܝܗܝ ܚܙܝ ܠܗ ܓܘ ܫܘܠܐ، ܣܒܒ ܐܢܫܐ ܗܝ ܥܕܢܐ ܗܘܝܐ ܝܠܗ ܐܢܫܐ، ܒܪܬܐ، ܓܘܢܩܐ، ܠܝܬ ܬܦܩܘܬ. ܐܢܫܐ ܐܢ ܗܘ ܡܢܕܝ ܒܫܘܪܐ ܠܗ ܥܒܕ ܠܗ ܨܦܝܝ، ܓܪܓ ܥܒܕ ܠܗ ܨܦܝܝ ܘܡܢܬܝܢܝ. ܡܢܬܝܢܝ ܓܘ ܒܝܬܘܬܗ، ܡܢܬܝܢܝ ܓܘ ܫܘܠܗ ܘܓܘ ܦܘܠܚܢܗ. ܐܢܐ ܒܥܝܢ ܚܙܢܐ ܗܕܟܐ ܒܪܬܐ ܐܬܘܪܝܬܐ، ܗܕܟܐ ܒܟܬܐ، ܗܕܟܐ ܟܠܦܬ. ܘܗܡܘܢܢ ܗܕܟܐ ܝܠܗ، ܘܐܕܝܘܡ ܐܚܢܢ ܐܝܬܠܢ ܪܒܐ ܗܕܟܐ ܒܢܬ̈ܐ ܣܘܕܢ̈ܐ ܩܕ ܦܠܚܢܐ lawyer، ܘܐܝܬܠܗܘܢ ܪܒܐ ܨܦܝܝ ܒܝܬܘܬܐ، ܦܠܚܢܐ engineer، ܦܠܚܢܐ ܕܟܬܘܪ، ܘܟܠ ܡܢܕܝ ܥܒܕܘܢܐ ܪܒܐ ܨܦܝܝ. ܐܘܦ ܒܓܒܪܐ ܝܢܐ، ܐܘܦ ܝܣܘܪ ܗܘܝܐ ܝܠܗ، ܐܘܦ ܠܐ ܚܕ، ܬܪܝ، ܬܠܬܐ، ܐܠܗܐ ܢܛܪܘܢ. ܪܒܐ ܡܚܕܝܢ ܐܝܬܠܗ. ܠܐܟܐ ܒܥܝܢ ܡܕܟܪܢ، ܚܕ ܝܪܚܐ ܙܘܕܐ ܚܫܬܐ ܕܦܠ ܣܝܕܢܝ، ܒܝܬܐ ܠܝܬ ܗܘܝܬܐ. ܕܘܙ. ܪܦܝ ܩܡ ܡܝܫܐ ܫܒܩܬܐ ܝܬ ܗܘܐ ܟܣ ܚܡܬܐ. ܕܘܪܐ ܒܚܠܦܐ ܝܠܗ. ܢܬܘ ܟܢܟܢܐ ܡܝܩܪܬܐ ܣܘܢܐ. ܟܠܘ ܚܫܬܐ ܝܠܗ ܒܪ ܙܡܪܐ. ܚܡܬܐ ܐܬܝܬܐ ܝܠܗ ܟܣ ܒܪܘܢܐ ܘܟܣ ܢܘܓܐ. ܪܒܐ ܕܘܙ. ܪܒܐ ܚܕܝܚ ܗܘܐ ܝܢ، ܐܘܦ ܐܢܝ ܪܒܐ ܨܦܝܝ ܥܕܢܐ ܡܘܝܕܠܐ ܡܘܥܒܪܘܢ، ܐܡ ܐܢܐ ܝܘܢ ܗܘܐ ܪܒܐ ܪܗܬ ܝܢ ܟܠ ܡܢܕܝ ܝܠܗ ܨܦܝܝ. ܝܡܐ ܝܠܗ ܟܣܠܗ. ܝܡܐ ܝܠܗ ܟܣܠܗ. ܒܠܐ ܒܬ ܡܣܡܐ ܕܘܙ. ܐܠܗ. ܪܒܐ ܕܘܙ. ܪܒܐ ܨܦܝܝ. ܒܣܡܬܐ ܪܒܐ ܩܐ ܕܐܗܐ ܬܦܩܬܐ ܕܥܒܝܕܐ ܠܢ. ܣܒܒ ܓܘ ܕܐܢܝ ܬܠܬܐ ܝܘܡܢ̈ܐ ܠܐ ܝܠܗ ܗܘܝܬܐ ܥܕܢܐ، ܗܪ ܗܘܝܚ ܒܪܚܛܐ ܟܠ ܕܘܙ. ܪܒܐ ܕܘܙ. ܘܠܝܠܘ̈ܬܐ ܠܐ ܝܘܚ ܕܡܝܟܐ ܗܠ ܣܥܬ ܕ5 ܩܕܡܬܐ. 5 ܩܕܡܬܐ. ܘܓܘ ܒܪܚܫܬܘܢ. ܘܡܢܕܪܫ ܡܢܫܐ ܕܐܡ ܥܕܢܐ ܒܬ ܬܦܩܚ. ܐܝܬܠܢ ܐܝܩܪܐ، ܗܘܝܬ ܪܒܐ ܒܣܝܡܬܐ، ܪܒܐ ܚܕܝ ܠܢ ܩܕ ܐܬܐ ܠܟܝ، ܟܠܘܟܘܢ ܡܘܕܝ ܐܬܐ ܠܘܟܘܢ. ܘܕܐܝܬ ܬܪܥܐ ܕܝܢ ܦܬܝܚܐ ܝܠܗ ܗܡܫܐ ܩܬܘܟܘܢ. ܒܣܡܬܐ ܪܒܐ. ܦܩܕܘܢ ܐܝܡܢ ܐܬܝܬܘܢ، ܥܠܝܢ ܐܬܝܬܘܢ، ܓܘ ܚܘܬܡܐ ܕܐܗܐ ܬܦܩܬܢ. ܡܘ ܐܝܬܠܟܝ، ܡܘ ܐܝܬ ܓܘ ܠܒܟܝ، ܬܢܝܬ ܩܐ ܒܢܝ̈ ܐܘܡܬܢ ܕܐܟܝ ܢܫܐ ܐܬܘܪܝܬܐ؟ ܡܢ ܡܪܝܐ ܐܠܗܐ ܒܛܠܒܢ ܩܕܡܝܬܐ ܟܠܘܟܘܢ ܗܘܝܬܘܢ ܚܕܝܐ، ܣܠܡܬ. ܟܠ ܐܬܘܪ̈ܝܐ ܕܝܢ ܒܥܝܢ ܡܢܬܝܢܝ. ܠܐ ܒܥܝܢ ܗܘܝܢܝ ܦܪܫܘܢܐ ܒܝܠ ܕܝܢ. ܠܐ ܒܥܝܢ ܗܘܝܢܝ ܫܘܛܐ ܒܝܠ ܕܝܢ. ܠܐ ܒܥܝܢ ܗܘܝܢܝ ܠܐ ܨܦܝܝ ܬܚܡܢܝܬ̈ܐ، ܘܠܐ ܒܥܝܢ ܟܠܝ ܕܪܩܘܒܠ ܚܕ ܩܐ ܕܗܘ ܐܚܪܢܐ. ܐܗܐ ܡܢܕܝ ܠܐ ܨܦܝܝ ܝܠܗ ܐܝܬܢ ܓܘ ܕܝܢ ܐܗܐ ܡܢܕܝ. ܐܝܢܐ ܡܚܢܢ ܓܪܓ ܦܠܚܚ ܥܠ ܗܕܟܐ ܡܢܕܝ ܠܐ ܓܫܩܚ ܘܠܐ ܫܒܩܚ ܐܗܐ ܡܢܕܝ ܗܘܝܢܝ ܒܝܠ ܕܝܢ. ܣܒܒ ܐܚܢܢ ܒܘܪܒܙܚ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܘܝܘܚ ܩܛܝ ܩܛܥܐ ܣܡܝ ܣܡܝ ܦܘܠܝܐ. ܐܘܦܢ ܗܘܝܢܝ ܒܝܠ ܕܝܢ ܐܗܐ ܡܢܕܝ، ܗܘܝܢܝ ܫܘܛܐ، ܗܘܝܐ ܒܚܠܬܐ، ܗܘܝܐ ܚܕ ܕܪܩܘܒܠ ܟܠܝܬܐ ܚܕ ܩܐ ܕܗܘ ܐܚܪܢܐ، ܐܘܦ ܐܢܝ ܩܛܥܬ̈ܐ ܒܪܒܙܝ. ܐܢ ܐܚܢܢ ܗܘܝܚ 10 ܩܛܥܬ̈ܐ ܘܓܘ ܕܝܢ ܒܪܒܙܝ ܠܢ ܐܚܪܢܐ ܒܝܕ ܐܢܝ ܫܘܠܢ̈ܐ، ܐܚܢܢ ܗܪ ܗܝܟ ܠܐ ܓܡܥܚ ܥܠ ܐܘܕܠܐ ܘܠܐ ܡܢܬܝܚ. ܗܕܟ ܒܛܠܒܢ ܡܢܬܝܬܐ ܩܐ ܟܠܢ. ܟܠܢ ܗܘܚ ܨܦܝܝ، ܟܠܢ ܗܘܚ ܚܕܝܐ، ܟܠܢ ܗܘܚ ܡܘܚܕܠܐ. ܘܫܠܡܝ ܐܝܩܪܝ ܚܘܒܝ ܩܐ ܟܠܘܟܘܢ. ܘܡܝܩܪܬܐ ܓܢܐ ܗܘܝܬ ܐܢܬ ܪܒܐ ܒܣܝܡܬܐ ܩܐ ܕܐܗܐ ܫܦܝܪܬܐ ܥܕܢܐ ܩܕ ܡܘܪܐ ܠܢ ܡܘܚܕܠܐ. ܫܠܡܝ ܩܐ ܟܠ ܒܢܝ̈ ܐܘܡܬܝ ܐܚܪܢܐ. ܡܕܠܝܢ ܙܡܪܬܐ ܐܬܘܪܝܬܐ، ܡܘ ܒܬ ܐܡܪܐ ܩܐ ܚܙܝܢ̈ܐ ܕܐܗܐ ܚܘܪܙܐ ܕܐܟܝ ܐܘܡܢܬܐ، ܕܐܟܝ ܙܡܪܬܐ؟ ܒܥܝܢ ܐܡܪܢܘܟܘܢ ܝܢ ܐܢܐ ܚܕ ܒܣܡ ܓܢܝ ܪܒܐ ܒܥܝܢ ܦܠܚܢܐ ܥܠ ܓܢܝ ܘܒܝܕܥܝܢ ܩܡ ܕܝ ܐܝܬܢ ܪܒܐ ܝܪܝܟܬܐ ܐܘܪܚܐ. ܐܢܐ ܠܐ ܐܡܪܢ ܩܕ ܐܕܝܘܡ ܝܘܡܐ ܐܢܐ ܡܘܢܬܝܬܢ ܡܛܝܬܢ ܠܚܕ ܢܝܫܐ، ܢܘ. ܐܢܐ ܐܝܬܠܝ ܪܒܐ ܫܘܠܢ̈ܐ، ܐܢܐ ܪܒܐ ܓܪܓ ܝܠܦܢ، ܓܪܓ ܪܒܐ ܦܠܚܢ ܥܠ ܓܢܝ، ܘܒܥܝܢ ܟܘ ܡܢܕܝ ܕܥܒܕܢ ܥܒܕܢ ܩܐ ܕܝܘܟܘܢ، ܩܐ ܒܢܝ̈ ܐܘܡܬܝ. ܒܥܝܢ ܐܢ ܙܡܪ̈ܝܬܐ ܕܐܢܐ ܙܡܪܢ ܠܗܘܢ ܐܚܬܘܢ ܡܚܒܝܬܘܢ ܠܗܘܢ، ܫܡܥܝܬܘܢ ܠܗܘܢ، ܘܐܢܐ ܦܠܚܢ ܥܠ ܕܐܗܐ ܡܢܕܝ ܝܢ ܐܗܐ ܡܢܕܝ ܗܘܝܢܝ. ܘܒܛܠܒܢ ܩܐ ܕܝܘܟܘܢ ܕܐ ܣܠܡܬܘܬܐ ܐܚܪܢܐ ܡܪܢ. ܒܥܝܢܘܟܘܢ ܪܒܐ. ܒܣܝܡܬܐ ܪܒܐ ܚܝܬ. ܚܙܝܢ̈ܐ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܝܬܘܢ ܥܡܢ، ܩܕ ܝܬܘܢ ܒܚܙܝܐ ܚܘܪܙܐ ܕܝܢ، ܝܬܘܢ ܣܢܕܢ̈ܐ ܕܝܢ. ܐܝܬܠܝ ܐܝܩܪܐ ܒܟܠܘܟܘܢ ܣܒܒ ܪܒܐ ܒܟܬܒܐ ܝܬܘܢ ܒܐܘܪܚܐ ܕܐܢܬܪܢܬ ܩܬܢ، ܪܒܐ ܪܒܐ ܚܒܪ̈ܢܐ ܒܣܝܡ̈ܐ، ܚܒܪ̈ܢܐ ܫܦܝܪ̈ܐ، ܪܒܐ ܒܚܕܝܐ ܝܘܢ ܩܕ ܐܝܬܠܝ ܗܕܟܐ ܪܒܐ ܚܒܪ̈ܘܬܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܘܠܐܟܐ ܐܢܐ ܘܡܝܩܪܐ ܣܡܝܪ ܚܘܫܒܐ ܩܕ ܝܘܚ ܦܠܚܐ ܡܘܚܕܠܐ. ܕܡܓܕ ܪܒܐ ܡܚܕܝܢܬܐ ܝܠܗ ܩܕ ܒܩܪܝܐ ܝܘܚ ܐܢ ܚܒܪ̈ܢܐ ܕܒܟܬܒܐ ܝܬܘܢ ܩܬܢ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ. ܒܣܝܡܬܐ ܪܒܐ ܡܕܠܝܢ ܩܐ ܕܐܗܐ ܚܘܪܙܐ ܕܩܕ ܐܕܝܐ ܥܒܝܕ ܠܢ، ܩܐ ܕܐܗܐ ܬܦܩܬܐ ܕܥܒܝܕܐ ܠܢ. ܗܡܘܢܐ ܝܘܢ ܒܬ ܗܘܝ ܠܢ ܪܒܐ ܬܦܩܝܬ̈ܐ ܒܘܬ CD ܚܕܬܐ، ܒܘܬ ܚܫܬܢ ܡܘܚܕܠܐ ܠܐܘܪܡܝ ܘܠܐܬܪܐ. ܣܒܒ ܐܢ ܕܒܥܝܢ ܪܒܐ ܐܙܠܢ ܬܡܐ، ܐܗܐ ܝܠܗ ܚܕ ܨܠܡܢܬܐ، ܚܕ ܚܘܠܡܐ. ܐܕܝܐ ܫܒܩܚ ܒܫܝܢܐ ܩܐ ܟܠ ܚܙܝܢ̈ܐ، ܟܠ ܚܙܝܢ̈ܐ ܕܐܗܐ ܚܘܪܙܐ. ܘܗܡܘܢܐ ܝܘܢ ܪܒܐ ܩܘܪܒܐ ܥܕܢܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܥܡܘܟܘܢ ܝܗܘܐ ܡܝܩܪܢܘܟܘܢ ܘܡܚܒܢܘܟܘܢ ܡܕܠܝܢ ܝܫܘܥܝܒܐ ܘܓܢܐ ܝܘܚܢܘܐ ܡܢ ܐܬܪܐ ܕܪܘܣܝܐ. ܦܘܫܘܢ ܒܫܝܢܐ ܗܠ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܝܢܐ.